ܝܐ ܢܫܪܐ ܒܕ ܗܡܢ ܦܘܚܐ ܕܚܘܬ ܓܘܠܦܢܐ، ܒܕ ܒܢܢ ܚܕ ܓܫܪܐ، ܒܕ ܒܢܢ ܚܕ ܓܫܪܐ ܡܡܛܢ ܠܕܩܢܐ ܕܒܢܝܢܘܟ. ܪܘܚ ܪܡܐ، ܝܐ ܢܫܪܐ ܪܘܚ ܪܡܐ، ܝܐ ܢܫܪܐ ܒܕ ܗܡܢ ܦܘܚܐ ܕܚܘܬ ܓܘܠܦܢܐ، ܒܕ ܒܢܢ ܚܕ ܓܫܪܐ، ܒܕ ܒܢܢ ܚܕ ܓܫܪܐ ܡܡܛܢ ܠܕܩܢܐ ܕܒܢܝܢܘܟ. ܫܘܫܠܘܢ ܓܘܠܦܢܘܟ ܓܢܒܪܐ ܢܫܪܝ، ܛܠܢܝܬܘܟ ܘܣܠܩܬܐ ܕܓܫܪܝ. ܡܡܛܚ ܠܗ ܝܡܐ ܡܢܕܪܫ ܠܡܠܟܘܬܐ، ܙܩܪܚ ܠܗ ܐܬܐ ܒܘܬ ܛܝܡܐ ܕܙܟܘܬܐ، ܕܪܩܕܐ ܒܚܕܘܬܐ. ܪܘܚ ܪܡܐ، ܝܐ ܢܫܪܐ ܪܘܚ ܪܡܐ، ܝܐ ܢܫܪܐ ܒܕ ܗܡܢ ܦܘܚܐ ܕܚܘܬ ܓܘܠܦܢܐ، ܒܕ ܒܢܢ ܚܕ ܓܫܪܐ، ܒܕ ܒܢܢ ܚܕ ܓܫܪܐ ܡܡܛܢ ܠܕܩܢܐ ܕܒܢܝܢܘܟ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܝܐ ܡܠܟܐ ܒܬ ܢܗܪܝܢ، ܝܐ ܡܠܟܐ ܒܬ ܢܗܪܝܢ ܡܢ ܚܝܠܘܟ ܫܡܫܐ ܕܐܬܘܪ ܡܠܝܐ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܡܟ ܡܠܟܐ ܒܬ ܢܗܪܝܢ، ܡܟ ܡܠܟܐ ܒܬ ܢܗܪܝܢ ܡܢ ܚܝܠܝ ܫܡܫܐ ܕܐܬܘܪ ܡܠܝܐ. ܗܩ ܡܝܛܐ ܕܣܪܒܐ ܒܓܝܪܐ ܘܩܫܬܐ، ܡܛܚ ܠܗܘܪܐ ܕܝܡܐ ܓܓܫܬܐ. ܓܘ ܢܝܢܘܐ ܒܪܐ ܠܢ ܐܬܢ ܘܐܢܐ، ܐܦܪܘܫܐ ܡܢ ܐܫܘܪ ܩܫܪܐ ܐܓܢܐ، ܗܩ ܕܒܝܚܐ ܕܓܢܐ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝ، ܚܕܝܘܟ ܒܘܫ ܪܡܐ ܓܘ ܚܐܪܘܬܐ ܕܫܡܝܐ. ܡܟ ܡܠܟܐ ܒܬ ܢܗܪܝܢ، ܡܟ ܡܠܟܐ ܒܬ ܢܗܪܝܢ ܚܘܝܕܢ ܫܡܫܐ ܕܐܬܘܪ ܡܠܝܐ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܛܘܪ̈ܢܐ ܙܚܡܐ ܕܐܡܝܢܝܐ. ܒܝܕ ܟܡܝ ܕܫܡܢ، ܒܝܕ ܟܡܝ ܕܫܡܢ، ܡܟ ܡܛܪܐ ܙܕܘܥܬܐ ܒܠܒܐ ܒܪܝܐ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܛܘܪ̈ܢܐ ܙܚܡܐ ܕܐܡܝܢܝܐ. ܒܝܕ ܟܡܝ ܕܫܡܢ، ܒܝܕ ܟܡܝ ܕܫܡܢ، ܡܟ ܡܛܪܐ ܙܕܘܥܬܐ ܒܠܒܐ ܒܪܝܐ. ܡܠܦ ܠܝ ܪ̈ܚܡܐ ܗܘܝܢ ܓܢܒܪܐ، ܦܪܚܢ ܗܟܪܝ ܒܓܘܠܦܢܐ ܕܚܘܪܪܐ. ܬܡܡܛܝ ܠܐܝܕܝ ܪܚܬܝ ܘܐܣܦܪܝ، ܬܡܡ ܡܢܝ ܫܘܟܪܐ ܒܟܠ ܡܛܠܒܝ، ܕܝܪܚ ܐܪܥܐ ܒܒܝ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܛܘܪ̈ܢܐ ܙܚܡܐ ܕܐܡܝܢܝܐ. ܫܒܘܩ ܝܕܥܝ ܣܪܒܢܘܟ، ܫܒܘܩ ܝܕܥܝ ܣܪܒܢܘܟ، ܩܛܝܐ ܕܡܪܝܐ ܦܝܫܐ ܕܝܐ. ܬܐ ܦܪܚܚ ܝܐ ܢܫܪܝ، ܬܐ ܟܪܚܚ ܝܐ ܢܫܪܝ، ܛܘܪ̈ܢܐ ܙܚܡܐ ܕܐܡܝܢܝܐ. ܫܒܘܩ ܝܕܥܝ ܣܪܒܢܝ، ܫܒܘܩ ܝܕܥܝ ܣܪܒܢܝ، ܩܛܝܐ ܕܡܪܝܐ ܦܝܫܐ ܕܝܐ. ܓܫܩܢ̈ܐ ܡܘܚܒ̈ܐ، ܒܫܠܡܐ ܥܠܘܟܘܢ، ܚܕܐ ܝܚܝܕܐ ܒܡܨܝܘܬܐ ܕܢܝܢܘܐ TV ܒܐܬܝܐ ܓܘ ܒܬܘ̈ܬܐ ܕܝܘܟܘܢ. ܐܝܬܠܝ ܗܝܒܝ ܩܕ ܚܕܐ ܫܒܬܐ ܪܒܐ ܨܦܝܝ ܡܪܐ ܕܒܘܪܟܐ ܒܝܘܟܘܢ ܝܠܗ. ܐܕܝܘܡ ܝܠܗ ܬܪܝ ܕܐܢܐ ܐܪ̈ܚܐ ܡܘܚܒ̈ܐ ܡܢܢ، ܩܕ ܒܫܒܩܢ ܩܕܡܬܐ ܓܢܝܗܝ ܡܕܥܝ ܠܗ ܩܐ ܕܝܘܟܘܢ، ܚܪܬܐ ܒܘܩܪ̈ܝ ܒܫܪܢ. ܦܩܘܕ ܥܙܝܙܐ. ܒܕܪܝܬܐ ܕܫܠܡܐ ܥܠ ܐܪ̈ܚܢ ܓܘ ܒܬܘ̈ܬܐ ܡܘܚܒ̈ܐ. ܐܢܐ ܫܡܝ ܝܠܗ ܐܕܘܪܕ ܚܘܫܒܐ، ܘܕܐ ܚܕܡܬܘܟܘܢ ܝܘܢ. ܒܣܝܡܐ ܝܘܬ. ܐܚܬܘܟܘܢ؟ ܐܢܐ ܫܡܝ ܝܠܗ ܗܢܘ ܝܕܓܪ. ܗܘܝܬܘܢ ܪܒܐ ܒܣܝܡܐ ܩܕ ܐܬܝܬܐ ܕܝܢ ܩܘܒܠܘܬܘܢ. ܩܕܡܬܐ ܒܫܪܚ ܡܢ ܐܕܘܪܕ ܚܘܫܒܐ. ܐܕܘܪܕ ܓܢ، ܬܢܝ ܩܐ ܕܝܢ ܡܢ ܕܐܝܪܢ ܐܬܢ ܓܘ ܕܐܗܐ فعالیت ܕܝܠ̈ܐ ܒܢܬ̈ܐ ܕܓܝܠܐ ܗܘܝܬ، ܓܘ ܕܐܗܐ ܝܘܬܘ، ܓܘ ورزش ܘܗܕܟܐ ܡܢܕܝܢ̈ܐ. ܐܬܘܪ ܓܢ، ܐܚܢܢ ܡܢ ܓܘ ܐܝܪܢ ܐܚܢܢ ܓܘ ܫܘܬܦܘܝܬ̈ܐ ܗܘܝܚ، ܓܘ ܡܕܪ̈ܫܝܬܢ ܗܘܝܚ، ܓܘ باشگاه ܕܣܬܪ ܐܫܘܪ ܩܕ ܐܝܬ ܗܘܐ ܠܢ ܗܘܝܚ. ܚܪܬܐ ܗܪ ܗܕܟܐ فعالیت ܗܘܝܢ ܠܗ، ܐܚܢܢ ܬܡܐ ܐܘܪܚܐ ܪܚܩܐ ܗܘܐ، ܪܗܬ ܠܐ ܝܘܚ ܗܘܐ ܒܫܘܪܐ، ܡܡܛܚ ܗܘܐ ܠܗ ܓܢܢ. ܫܒܬܐ ܚܕܐ ܓܗܐ at least ܟܐ ܓܡܥܚ ܗܘܐ ܚܕܪܘܢ ܕܥܒܝܕܐ ܝܠ̈ܐ ܒܢܬ̈ܐ. ܩܕ ܛܠܝܐ، ܫܢܬܐ ܬܪܝ ܓܗ̈ܐ ܛܠܝܐ ܗܘܝ ܗܘܐ، ܚܕܐ ܓܗܐ ܓܘ ܐܘܪܡܝ ܗܘܝ ܗܘܐ، ܚܕܐ ܓܗܐ ܓܘ ܬܗܪܢ. ܨܦܝܝ ܒܪܚܫܐ ܗܘܐ ܠܗ ܩܕܡܝ، ܝܠ̈ܐ ܒܢܬ̈ܐ ܓܗܝܠܐ، ܙܥܘܪܐ، ܓܘܪܐ، ܟܠ ܚܕܪܘܢ ܕܥܒܝܕܐ ܗܘܐ ܐܒܗ̈ܐ ܗܝܘܪ ܗܘܐ ܩܐ ܝܠ̈ܐ ܙܥܘܪ̈ܐ ܩܕ ܡܡܛܝ ܗܘܐ ܠܗܘܢ ܟܣ ܥܒܝܕܐ ܩܕ ܡܨܝ ܗܘܐ ܚܕ team ܗܘܝ ܗܘܐ، ܡܨܝ ܗܘܐ ܟܠ ܗܝܪܬܐ ܕܡܢ ܐܝܕܗ ܦܠܛ ܗܘܐ، ܥܒܕ ܗܘܐ. That's good. ܗܘܝܬܘܢ ܒܣܝܡܐ. ܐܢܬ ܡܘ، ܗܢܘ ܓܢ، ܐܢܬ فعالیت ܡܢ ܐܝܪܢ ܐܝܬ ܗܘܐ ܠܘܟ ܚܕ فعالیت ܓܘ، ܟܘܢ ܡܫܢ ܒܝܕܥܝܐ ܪܒܐ ܙܥܘܪܐ ܝܘܬ؟ ܗܐ، ܐܢܐ ܙܥܘܪܐ ܝܘܢ، ܐܬܐ ܠܢ ܬܘܪܠܟ ܡܕܪܣܐ ܣܢ ܗܘܙܝ ܚܫ ܠܢ. ܐܝܢܐ ܨܦܝܝ ܗܘܐ ܓܘ ܣܢ ܗܘܙܝ ܐܝܬ ܗܘܐ ܠܢ ܚܕ ܡܘܬܒܐ ܬܡܐ، ܛܠܝܬ̈ܐ ܐܝܬ ܗܘܐ، ܐܝܬ ܗܘܐ ܚܘܪܙܐ، ܐܝܬ ܗܘܐ ܛܠܝܬ̈ܐ football، ܐܝܬ ܗܘܐ ܠܢ practice. ܐܚܢܢ ܓܘ ܕܐܢܝ ܗܘܝܚ ܐܝܢܐ ܗܠ 2000، ܫܝ 2000 ܗܕܟܐ ܐܬܐ ܠܢ ܬܘܪܠܟ. ܬܘܪܠܟ. ܐܕܝܐ فعالیتܘܟ ܡܘ ܝܠܗ، ܡܘܕܝ ܫܘܠܢ̈ܐ ܥܒܕܬ ܩܐ ܒܢܝ̈ ܐܘܡܬܢ ܟܡ ܣܬܢܬ، ܡܘܕܝ فعالیت ܩܐ ܡܢ نظر ܝܠ̈ܐ ܒܢܬ̈ܐ ܕܓܝܠܢ؟ ܒܠܐ، ܗܘ ܫܘܠܐ ܕܩܕ ܡܝܨܚ ܥܒܕܚ ܠܗ، ܝܠ̈ܐ ܒܢܬ̈ܐ ܓܘܪܒܚ ܐܢܝ ܕܓܝܠܢ، ܐܢܝ ܙܥܘܪ̈ܐ. ܓܡܥܚ ܠܗܘܢ ܚܕ ܬܪܝ team ܗܘܝ ܠܢ ܓܘ ܕܐܢܝ ܛܠܝܬ̈ܐ ܡܟܙܝܟܢܝ̈ܐ ܘܓܘ ܛܠܝܬ̈ܐ ܩܕ ܓܘ indoor ܗܘܝܐ ܝܢܐ، outdoor ܗܘܝܐ ܝܢܐ. ܓܡܘܝܚ ܟܠ ܫܒܬܐ ܗܘܝܐ ܝܢܐ ܛܠܝܬ̈ܐ. ܚܕ team ܐܝܬܠܢ ܝܘܡܢ̈ܐ ܕܚܕܒܫܒܐ ܛܒܠܐ ܕܟܘܝܬ ܝܠܗ ܝܠ̈ܐ ܘܒܢܬ̈ܐ ܚܒܝܛܐ ܓܘ ܥܒܝܕܐ ܛܒܠܐ ܡܢ ܡܟܙܝܟܢܝ̈ܐ، ܐܡܪܝܟܝ̈ܐ، ܦܘܪܟܝܟܢܝ̈ܐ. ܫܒܬܐ ܚܕܐ ܓܗܐ ܗܘܝܐ ܝܠܗ، ܐܝ ܟܠ ܫܒܬܐ ܝܠܗ. ܚܕ team ܕܐܝܬܠܢ ܚܕܟܡܐ ܡܢ ܕܐܢܝ ܓܝܠܐ ܫܩܝܠܚ ܡܘܬܒܚ ܓܘ ܕܐܢܝ ܓܘܪ̈ܐ، ܙܘܪܙܘܚ ܩܐ ܝܘܡܐ ܕܚܡܫܒܫܒܐ ܩܕ ܒܪܚܫܐ ܠܗ ܩܕܡܝ، ܗܠ ܐܕܝܐ ܡܬܚܐ ܕܐܫܬܐ ܫܒܥܐ ܝܪ̈ܚܐ ܝܠܗ ܓܘ ܬܠܬܐ ܐܪܒܥܐ season ܛܘܘܠܬܐ ܝܠܗ، ܝܠ̈ܐ ܒܐܬܝܐ ܝܢܐ، ܨܦܝܝ ܝܠܗ. ܒܪܚܫܐ ܠܗ ܩܕܡܝ، ܟܠ ܣܘܪ̈ܝܐ ܝܢܐ ܡܘܝܕܐ ܠܢ، ܚܘܝܕ ܝܢܐ ܡܘܝܕܐ ܠܗ ܐܗܐ team ܚܘܡܝܐ ܝܢܐ، ܐܢܐ ܗܝܟ ܚܕ ܫܘܠܐ ܠܐ ܝܘܢ ܥܒܝܕܐ، ܓܢܝܗܝ ܝܢܐ. ܢܐ، ܗܘ ܫܘܠܐ ܪܒܐ ܕܘܙܘܬܐ ܬܢܘܟ. credit ܓܘܪܬܐ ܓܪܓ ܩܐ ܕܝܘܟ ܝܗܒܚ ܠܗ ܗܪ ܩܕ ܦܝܠܬ ܒܬܪ ܓܘܡܥܬ، ܘܒܝܕܥܝܐ ܝܘܢ ܡܢ ܥܕܢܘܟ ܪܒܐ ܡܬܘܒܐ ܝܘܬ، ܐܝܐ ܪܒܐ ܐܢܢܩܝܬܐ ܝܠܗ، ܣܒܒ ܗܪ ܗܕܟܐ ܚܕ team ܠܐ ܓܡܥ. ܗܪ ܗܕܟܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܗܪ ܗܕܟܐ ܚܕ team ܠܐ ܓܡܥ. ܘܚܕ ܡܢܕܝ ܪܒܐ ܓܘܪܐ ܒܥܝܐ ܝܠܗ، ܚܕ ܠܒܐ ܪܒܐ ܓܘܪܐ ܒܥܝܐ ܝܠܗ، ܚܕ ܚܘܒܐ ܪܒܐ ܐܘܡܬܢܝܐ ܒܥܝܐ ܝܠܗ، ܩܕ ܒܬܪ ܗܕܟܐ ܡܢܕܝܢ̈ܐ ܢܦܠ. ܐܕܘܪܕ ܚܘܫܒܐ ܚܕ ܓܘܢܩܐ ܝܠܗ ܩܕ ܐܢܐ ܙܐ ܝܘܢ ܣܟܛܢܐ، ܚܕ ܓܘܢܩܐ ܝܠܗ ܪܒܐ ܒܥܝܢܐ ܕܡܠܬܗ، ܒܥܝܢܐ ܕܝܠ̈ܐ ܒܢܬ̈ܐ ܕܓܝܠܐ، ܘܒܥܝܐ ܝܠܗ ܝܠ̈ܐ ܒܢܬ̈ܐ ܕܓܝܠܐ ܠܚܝܘܬܐ ܡܛܝ، ܣܒܒ ܓܢܗ ܐܝܬ ܠܗ ܝܘܬ ܓܘ ܒܝܬܐ، ܓܢܗ ܐܝܬ ܠܗ ܓܘܢܩܐ ܓܘ ܒܝܬܐ، ܘܐܝܬ ܠܝ ܗܝܒܝ ܩܕ ܐܗܐ teamܘܟܘܢ ܗܡܫܐ ܗܘܝܐ ܡܢܬܝܢܬܐ. ܡܢ نظر ܕܙܘܙܝܐ ܕܡܘܢ ܓܘܪܐ ܐܚܬܘܟܘܢ ܩܒܪ ܒܝܬܘܢ؟ ܟܠܢ ܡܬܘܝܚ ܥܠ ܥܒܝܕܐ، ܐܢܐ ܠܐ ܝܘܢ ܒܝܗܒܐ ܫܡܐ ܠܐ ܒܢܬܢ، مثلا، ܚܕ ܐܢܫܐ ܒشخص ܬܢ ܓܘܠܐ ܒܙܒܢܐ. ܟܠܢ ܡܬܘܝܚ ܥܠ ܥܒܝܕܐ، هزینه team پرداخت ܥܒܕ، ܟܠ ܐܢܝ ܝܠ̈ܐ ܩܕ ܛܒܠܐ ܝܢܐ. ܟܠ ܐܝܕܐ ܥܠ ܐܝܕܐ ܕܥܒܝܕܐ ܝܠܗ، ܟܠ season ܐܚܢܢ، ܟܠ season ܩܕ ܬܠܬܐ ܝܪ̈ܚܐ ܗܘܝܐ ܝܠܗ، ܩܘܪܒܐ ܕ750 ܕܘܠܪ ܐܚܟܝ ܙܘܙ̈ܐ ܝܗܒܚ ܩܕ ܬܡܐ ܡܨܚ ܛܠܚ. ܡܢܫܚ ܓܘܠܐ، ܡܢܫܚ ܓܘܬܝ. ܟܠ season ܡܥܢܐ ܟܠ ܬܠܬܐ ܝܪ̈ܚܐ، ܬܠܬܐ ܝܪ̈ܚܐ. ܟܠ ܬܠܬܐ ܝܪ̈ܚܐ ܩܐ ܟܠ ܚܕ ܡܢ ܕܐܢܝ team ܕܩܕ ܡܪܢ ܩܐ ܕܝܘܟܘܢ. ܚܕ ܡܢܗ ܝܠܗ ܩܐ ܝܘܡܐ ܕܚܕܒܫܒܐ، ܚܕ ܡܢܗ ܝܠܗ ܩܐ ܝܘܡܐ ܕܚܡܫܒܫܒܐ. ܩܐ ܟܠ ܚܕ team 750 ܒܝܗܒܐ. 750 ܝܗܒܚ ܩܐ ܟܠ ܚܕ team ܩܐ ܬܠܬܐ ܝܪ̈ܚܐ ܡܨܐ ܛܠܐ ܓܘ ܕܐܢܝ ܠܝܓܐ. ܐܝ ܕܐ ܐܚܪܢܐ ܓܢ ܝܠ ܙܥܘܪ ܝܗܒܢܐ، ܐܢܐ ܓܝܠܢ ܝܗܒܢܐ، ܐܚܪܢܐ ܟܠܢ ܗܝܘܪܚ، ܐܝܕܐ ܠܐܝܕܐ ܕܐܘܝܕܠ ܝܗܒܚ، ܗܝܘܪܚ. ܫܒܐ ܠܘܟܘܢ، ܚܝܐ ܓܢܘܟܘܢ. ܒܠܐ، ܚܕ ܫܘܗܪܐ ܝܠܗ ܩܐ ܕܝܢ، ܚܕ ܫܘܗܪܐ ܪܒܐ ܓܘܪܐ ܝܠܗ ܩܐ ܕܝܢ ܩܕ ܗܕܟܐ ܓܘܢܩ̈ܐ ܓܘ ܡܠܬܢ ܐܝܬܢ، ܡܐܟ ܕܐܢܝ ܬܪܝ ܓܘܢܩ̈ܐ، ܡܐܟ ܫܒܬܐ ܕܩܕ ܥܒܪܐ ܚܙܐ ܠܘܟܘܢ ܗܘ ܓܘܢܩܐ ܐܚܪܢܐ ܐܠܢ ܝܘܢܢ. ܐܢܝ ܓܘܢܩ̈ܐ ܣܢܕܬܐ ܒܥܝܐ ܝܢܐ ܩܕ ܐܚܬܘܟܘܢ ܣܢܕܝܬܘܢ ܠܗ، ܒܥܝܐ ܝܢܐ ܩܕ ܐܚܬܘܟܘܢ ܟܠܝܬܘܢ ܒܬܪ ܚܨܗ، ܩܕ ܡܨܝ ܚܕ ܫܘܠܐ ܫܦܝܪܐ ܥܒܕܝ. ܐܕܝܐ ܒܕܪܢ ܥܠ ܗܢܘ. ܡܘܕܝ فعاليات ܠܐܟܐ ܐܝܬܠܘܟܘܢ ܐܕܝܐ؟ ܡܘܕܝ ܫܘܠܐ ܠܐܟܐ ܥܒܕܬܘܢ ܐܕܝܐ ܩܐ ܝܠ̈ܐ ܒܢܬ̈ܐ ܕܓܝܠܢ؟ ܐܕܝܐ ܡܢ ܩܕܡ ܒܣ ܕܐܝܐ ܗܡܙܡܚ ܒܝܘܡܐ ܩܕܡܬܐ ܬܡܐ ܒܗܘܐ ܒܣܝܡܐ ܥܕܘ، ܝܥܢܝ ܐܢܐ ܓܢܝ ܓܘ team ܛܘܠܢ، ܪܒܐ ܙܚܡܬ ܓܪܝܫܐ ܝܠܗ، ܝܥܢܝ ܟܠ ܠܝܠܐ ܬܡܐ ܗܘܝܐ ܝܠܗ ܡܢܢ، ܟܠ ܥܕܢܐ ܗܘܝܪܢ ܝܠܗ. So ܡܢܕܪܫ ܗܘܐ ܒܣܝܡܐ ܩܐ ܫܘܠܢ. So ܡܢ ܚܙܝܬܐ ܕܓܢܗ ܥܕܘ، ܡܢ ܚܙܝܬܐ ܕܝܠ̈ܐ ܕSan Jose ܩܕ ܡܘܬܒܢܐ ܐܝܐ league ܥܠ ܐܘܝܕܠ ܓܘ basketball court ܛܒܠܢܐ، futsal ܛܒܠܢܐ. ܟܠ ܫܒܬܐ ܩܕ ܥܕܘ ܒܐܬܝܐ ܗܘܐ، ܐܚܪܢܐ ܡܢ ܓܒܐ ܕܫܘܠܐ ܗܕܟܐ ܡܢܕܝܢ̈ܐ ܠܐ ܒܘܫ ܪܬܚ، ܐܚܪܢܐ ܐܚܢܢ ܚܕܟܡܐ ܐܢܝ ܝܠ̈ܐ ܓܘܪ̈ܢܐ ܐܡܝܪܢ، ܐܗܐ practice ܚܡܚ ܠܗ، ܐܗܐ ܫܒܬܢܐ ܡܘܪܫܐ ܩܕ ܡܝܚ ܥܠ ܐܘܝܕܠ ܚܡܚ ܠܗ. So ܚܘܡܝܐ ܠܢ ܡܬܚܐ ܒܚܫܒܢ ܬܪܝ ܫܢ̈ܐ. So ܚܙܐ ܠܢ ܝܠ̈ܐ ܕܘܢܐ ܒܘܫ ܨܦܝܝ ܗܘܝܐ، ܒܘܫ ܚܒܪ̈ܘܬܐ ܡܝܬܝܐ ܝܢܐ، ܒܘܫ ܒܐܬܝܐ ܝܢܐ ܒܘܫ ܪܒܐ ܩܘܪܒܐ ܠܐܘܝܕܠ. So ܟܠ ܝܠ̈ܐ ܓܢܢ ܝܢܐ. ܗܐ. ܟܡܐ ܚܕܟܡܐ ܚܒܪ̈ܘܬܐ ܡܢ ܓܢܝܗܝ، ܐܝܢܐ ܝܥܢܝ ܒܘܫ ܙܘܕܐ ܕܓܢܢ ܝܢܐ. ܐܝܬ ܬܘܚܡܢ ܠܢ ܐܢܐ ܡܢ ܚܒܪܝ ܣܪܓܘܢ ܐܝܙܟ، ܐܡܝܪܢ ܚܝܠܐ ܕܐܠܗܐ ܡܨܢ ܓܘ future ܡܨܚ ܚܕ league ܕܓܢܢ ܗܘܝ ܠܢ، ܩܕ ܐܚܢܢ ܠܐ ܠܙܡ ܐܙܠܚ ܡܢ ܢܘܟܪ̈ܝܐ ܛܠܚ، ܡܢ ܐܢܫ̈ܐ ܐܚܪ̈ܢܐ ܛܠܚ، ܡܨܚ ܟܠܢ ܡܢ ܓܢܢ ܛܠܚ. ܐܝܢܐ ܚܕ idea ܗܘܐ ܪܘܦܐ ܠܢ، ܐܡܝܪܢ ܒܠܟܐ ܕܗܘܝܐ، ܐܡܝܪܢ ܐܚܟܝ 20، 30 ܓܢܝܗܝ ܛܠܢܐ ܒܝܕܥܚ، ܠܐ ܝܘܚ ܒܚܫܒܐ ܡܨܚ 60 ܓܢܝܗܝ، 70 ܓܢܝܗܝ، 80، 90 ܓܢܝܗܝ ܡܝܚ ܥܠ ܐܘܝܕܠ، ܩܕ ܡܨܚ ܚܕ ܫܘܠܐ ܥܒܕܚ. ܐܝܬ ܡܬܚܐ ܕܚܕ ܝܪܚܐ ܗܕܟܐ ܗܘܡܙܡ ܠܢ ܒܙܘ، ܓܘܫܩ ܠܢ ܥܠ San Jose ܡܢ ܪܘܒܝܢ، ܡܢ ܐܢܬܘܢ ܗܘܡܙܡ ܠܢ ܡܢ San Jose League. ܘܝܗܒ ܠܗܘܢ ܩܬܢ ideas ܡܘ ܥܒܕܚ، ܡܘ ܠܐ ܥܒܕܚ. ܐܝܬ ܫܘܪܝܐ ܠܢ ܐܚܪܢܐ ܩܘܪܒܐ ܕܐܕܝܐ ܓܘ ܡܬܚܐ ܕܬܪܝ ܫܒ̈ܐ، ܩܘܪܒܐ ܕ80 ܛܠܢ̈ܐ، ܒܣ 80 players ܐܝܬܠܢ. Wow، ܒܣ ܟܠܗ ܕܣܘܪܝܝܐ ܝܢܐ، ܚܕ ܥܕܢܐ ܒܚܫܒܢ ܐܝܬܠܢ ܢܘܟܪܝܐ ܝܠܗ، ܐܝܢܐ ܥܒܕܐ ܟܡܐ ܡܢܢ ܟܛܠ. ܐܝܬܠܢ ܬܫܥܐ ܕܐܢܐ sponsors، ܩܕ ܐܨܠܢ ܠܐ ܝܘܢ ܒܣܦܪܐ، ܝܥܢܝ sponsors ܒܘܫ ܓܠܕܐ ܐܬܐ ܠܗܘܢ ܩܕܡܝܐ. ܚܝܐ ܓܢܗ. Business ܕܓܢܗ ܐܬܘܪܝܐ ܕܓܢܗ، ܢܐ؟ ܟܠܗ ܐܬܘܪܝܐ ܝܢܐ business ܐܢ، ܟܠܗ ܕܒܝܕܥܝܐ. ܐܢ ܒܥܝܬ ܟܡܐ ܫܡܐ ܝܗܒܬ؟ ܐܢ ܣܘܟܝ ܠܗ ܡܢ ܕܐܢܝ ܘܡܢܘܟܘܢ، ܩܐ ܕܝܢ ܗܝܟ problem ܠܝܬܢ. ܐܝܬܠܢ ܬܫܥܐ ܕܐܢܐ، so ܠܐ ܩܕ ܠܐ ܡܢܫܢܘܢ. ܐܝܬܠܢ ܝܠܗ، ܫܪܝܬܐ ܝܠܗ ܡܢ Jura's Pizza، ܩܕ ܟܠܢ ܟܐ ܐܙܠܚ ܬܡܐ، City Cell، Fantastic Sam's، Exhale Hookah Lounge، ܐܝܬܠܢ E&M Auto Service and Tires، ܐܝܬܠܢ Craving Kebab Pizza، Mirage Painting، Extreme Vision Films، and Star Truck Registration, which ܐܝܐ ܪܒܐ ܚܕܝܬܐ ܝܗܘܐ ܩܕ ܐܬܝܐ ܗܘܐ ܡܢܢ ܢܘܟܪܝܬܐ ܝܠܗ، ܐܝܢܐ ܐܡܝܪܐ ܪܒܐ ܚܕܝܬܐ ܝܠܗ ܓܝܠܐ ܓܡܥܚ ܠܗܘܢ. So ܐܢܐ ܬܫܥܐ business، ܝܥܢܝ ܡܬܚܐ ܕܚܕ ܫܒܬܐ ܐܬܐ ܠܗܘܢ، ܚܝܐ ܓܢܗ. ܐܡܝܪܗܘܢ ܒܥܝܚ ܫܪܟܚ. ܡܢ ܩܕܡ ܝܪܚ ܙܥܘܪܐ ܕܐ ܓܡܥܝ ܗܘܘ. So ܪܒܐ ܨܦܝܝ ܡܢܕܝ ܝܗܘܐ. ܪܒܐ ܨܦܝܝ. ܓܫܩܢ̈ܐ ܡܘܚܒ̈ܐ، ܒܚܙܝܐ ܝܬܘܢ ܐܢܐ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܓܪܝ ܪܒܐ ܪܒܐ ܥܠ ܬܢܝܬܐ ܗܘܝ. ܘܐܢܐ ܬܪܝ ܓܘܢܩ̈ܐ support ܒܥܝܐ ܝܢܐ. ܬܫܥܐ ܓܪܝ ܗܘܝ 90، 90 ܓܪܝ ܗܘܝ 900. ܣܒܒ ܐܢܐ ܝܢܐ ܟܐ ܡܨܝ ܓܪܘܣܝ ܠܗ. ܣܒܒ ܐܕܝܐ ܝܢܐ 80، 90، ܚܘܕ ܡܢ ܐܚܢܢ ܒܚܝܠܐ ܕܐܠܗܐ، ܒܚܝܠܐ ܕܡܪܬܝ ܡܪܝܡ ܒܬ ܗܘܝ 200، 300، 400 ܝܠ̈ܐ ܒܢܬ̈ܐ ܓܝܠܐ. ܘܚܕ ܡܢܕܝ ܝܠܗ ܩܕ ܐܝܬܢ ܓܘ ܕܐܗܐ ܩܘܠܘܢܝܐ ܐܕܝܐ ܐܚܢܢ ܝܘܚ almost 25,000 people، 25,000 ܐܬܘܪ̈ܝܐ ܐܝܬܢ ܠܐܟܐ. ܓܘ ܕܐܢܝ 24، 25,000، at least 5,000 ܝܠ̈ܐ ܒܢܬ̈ܐ ܓܝܠܐ ܝܢܐ. ܗܠܐ ܒܘܫ ܙܘܕܐ ܝܢܐ، ܒܘܫ ܚܕܟܡܐ ܠܐ ܝܢܐ. ܒܢܝ 5,000، 1,000 ܕܐܢܐ ܟܐ ܡܨܝܬ ܡܝܬܐ؟ ܪܗܬ. ܕܥܬܝܕ، ܒܬܪ ܚܙܝ ܩܕ ܚܕ ܓܡܥܬܐ ܫܦܝܪܬܐ ܐܝܬܢ. ܚܕ ܒܘܩܪܐ ܐܝܬ ܠܝ ܡܢܘܟ ܥܕܘ ܓܢ، ܡܢ ܫܘܬܦܘܝܬܢ ܛܠܒ ܠܘܟ ܩܕ ܗܝܪܝ ܠܘܟ، ܕܘܟܬܐ ܝܗܒܝ ܠܘܟ ܝܐ؟ ܒܠܐ، ܚܫܬܐ ܦܠܓܐ ܩܕܡ ܐܕܝܐ ܐܗܐ ܫܘܠܐ ܥܒܕ ܠܢ، ܐܡܐ ܗܝܟ ܓܘܘܒ ܠܐ ܫܩܠ ܠܢ ܡܢܗ. ܐܡܝܪܗܘܢ ܩܕܡܬܐ ܓܪܝ ܚܕ ܐܣܝܪ ܐܡܪܐ ܗܘܐ ܗܠ ܬܝܪ ܕܝܬܘܢ ܠܗ ܩܕ ܐܕܝ ܠܐ ܡܨܐ، ܠܐ ܡܒܝܬܢܐ. ܠܐ، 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 ܟܠ ܡܢܕܝ ܥܠ ܫܠܡܐ ܐܙܠ ܩܕܡܝܐ. 100 ܓܘ 100. ܢܝܫܐ ܕܝܢ ܕܗܪ ܠܗ. ܥܠ ܚܕܘܬܐ ܐܙܠ ܩܕܡܝܐ. ܚܘܣܝܣܢ ܐܕܝ ܩܕ ܐܗܐ ܠܝܓܐ ܩܕ ܗܢܘܕܝ ܐܘܪܚܐ ܕܝܘܢ ܪܒܐ ܟܠ ܫܢ̈ܐ ܩܬܘ، ܪܒܐ ܟܠ ܫܢ̈ܐ ܘܝܘܡܢ̈ܐ ܫܒܬܢ̈ܐ ܒܬ ܗܘܝܐ، start ܒܬ ܗܘܝܐ ܒܚܫܒܢ 28 ܒܕܐܗܐ ܝܪܚܐ، ܫܒܬܢ̈ܐ ܡܢ ܣܥܬ 5 ܗܠ 7، 2 ܣܥܬ̈ܐ ܨܠܘܢ ܕܒܝܩܘܚ. ܐܝܟܐ ܝܠܗ address ܟܡ ܣܕܝܐ ܒܬ ܩܕ ܫܡܥܢ̈ܐ ܡܘܚܒ̈ܐ downtown، address ܝܠܗ downtown Center Street، ܝܠܗ downtown، indoor soccer. Yeah، indoor soccer. ܝܥܢܝ ܓܫܩܝܬܘܢ ܠܗ ܡܢ ܟܠ ܒܩܪܝܬܘܢ ܚܕ ܕܐܢܐ indoor soccer. Yeah، ܓܘ Central indoor، ܬܘܪܠܓ indoor soccer. Yeah. ܐܚܟܝ ܒܬ ܗܘܝܐ ܐܝܬ ܣܘܪ̈ܝܐ، ܡܚܠܝܬܐ ܗܠܒܬ. ܐܚܟܝ ܒܬ ܗܘܝܐ ܐܝܬ ܣܘܪ̈ܝܐ ܘܐܢܝ ܝܠ̈ܐ ܓܝܠܢ ܒܚܕܝ ܩܕ ܐܢܐ ܒܚܫܒܢ ܐܒܗ̈ܬܐ ܐܬܝ ܚܙܝ ܠܗܘܢ، at least ܐܬܝ ܚܙܝ ܠܗܘܢ ܐܢܝ ܛܠܝ̈ܐ، ܩܕ ܐܡܨܐ ܚܕ ܫܘܪܝܐ ܚܕ ܡܢܕܝ ܗܘܝ ܠܢ ܐܝܢܐ ܛܠܝ̈ܬܐ ܕܓܘ ܐܝܪܢ ܗܘܝ. ܐܗܐ start ܝܠܗ ܡܢ ܝܘܡܐ ܕ28 ܒܝܪܚܐ، ܒSeptember ܗܪ ܐܝܐ ܝܪܚܐ. ܚܕ ܫܒܬܐ، ܬܪܝ ܫܒ̈ܐ ܬܪܝ ܫܒ̈ܐ ܐܚܪ̈ܢܐ. ܛܠܝ̈ܐ ܒܬ ܫܪܝ، ܟܠ ܫܒܬܐ ܕܒܬ ܗܘܝܐ. ܐܝܬܠܢ ܐܫܬܐ team ܐܕܝܐ، ܟܠ team ܐܝܬܠܗ ܚܕ ܕܐܢܐ sponsor، ܩܕ ܫܡܐ ܕܡܬܚ ܠܗ ܠܣܘܕܪܬܐ. ܐܫܬܐ team، ܟܠ ܠܝܠܐ ܕܟܠ ܛܠܝ، ܬܠܬܐ ܛܠܝ̈ܐ ܕܗܘܝ ܠܢ ܩܐ ܚܡܫܐ ܫܒ̈ܐ. ܚܪܬܐ ܡܢ ܒܬܪ ܕܗܝ ܕܗܘܝ ܠܢ playoffs، ܐܪܒܥܐ team ܛܠܝ ܡܘܝܕܠܐ، ܚܪܬܐ ܚܕ ܕܐܢܐ ܩܪܡܢܐ ܕܗܘܝ ܠܢ ܡܢ ܕܐܢܐ، ܩܕ ܐܚܪܢܐ ܚܕ جايزة، ܚܕ gift ܝܗܒܚ ܠܗܘܢ، ܚܪܬܐ ܐܚܪܢܐ ܫܪܚ ܩܐ ܕܗܝ season ܐܚܪܬܐ. ܒܗܠ ܐܢܐ ܪܒܐ ܪܒܐ ܚܕܝܢ. ܣܒܒ ܩܐ ܕܐܗܐ ܩܘܠܘܢܝ ܕܝܢ، ܩܐ ܕܐܗܐ ܬܘܪܠܓ، ܕܡܓܕ ܠܙܡ ܝܗܘܐ. ܣܒܒ ܚܕܟܐ ܠܐ ܝܘܚ، 25,000 ܐܬܘܪ̈ܝܐ ܝܘܚ ܓܘ ܕܐܗܐ ܩܘܠܘܢܝܐ ܕSears ܬܘܪܠܓ ܡܢ ܡܘܕܣܬܘ. ܠܙܡ ܠܢ ܚܕ ܗܕܟܐ ܡܢܕܝ. ܣܒܒ ܐܢ ܚܕ ܗܕܟܐ ܡܢܕܝ ܠܐ ܗܘܝ ܠܢ، ܝܠ̈ܐ ܒܢܬ̈ܐ ܕܓܝܠ ܕܝܢ ܡܘܕܝ؟ ܐܢܐ ܗܡܫܐ ܐܡܝܪܢ، ܝܠ̈ܐ ܒܢܬ̈ܐ ܕܓܝܠ ܕܝܢ ܒܥܝܐ ܝܢܐ ܚܕ ܡܢܕܝ ܩܕ ܐܡܨܝ follow ܕܝܠܗ. ܘܟܡܐ ܒܘܫ ܫܦܝܪܬܐ ܡܢ ܕܐܗܐ ܡܢܕܝ. ܡܢ ܕܐܗܐ ܡܢܕܝ ܒܘܫ ܫܦܝܪܬܐ ܠܝܬܢ. ܐܢܐ ܗܠܒܬ ܝܠܗ ܓܘ ܐܝܪܢ، ܐܢ ܛܠܝ̈ܬܐ ܕܢܝܣܢ ܩܕ ܟܐ ܫܪܝ ܗܘܘ، ܟܡܐ ܣܘܕܢܬܐ ܝܗܘܐ. ܐܒܗ̈ܬܐ ܟܐ ܓܡܥܝ ܗܘܘ، ܝܠ̈ܐ ܒܢܬ̈ܐ ܟܐ ܓܡܥܝ ܗܘܘ، ܟܐ ܛܠܝ ܗܘܘ، ܐܕܝ ܩܪܡܬܐ ܡܩܪܡܬܐ، ܗܪ ܗܘ ܓܘܪܐ ܕܐܡܝܪܢ، ܐܚܢܢ ܢܝܫܐ ܕܐܢܝ ܓܘܢܩ̈ܐ ܩܕ ܐܕܝܐ ܠܐ ܐܚܪܢܐ، ܠܐ ܝܠܗ ܩܕ ܐܕܝܐ team ܝܘܡܢܐ team ܩܪܡܐ. ܢܝܫܐ ܕܩܕܡܝܬܐ ܕܐܢܝ ܓܘܢܩ̈ܐ ܐܗܐ ܝܠܗ ܩܕ ܐܢܝ ܓܘܢܩ̈ܐ ܝܢܐ ܘܚܡܬܢ ܡܕܒܩܝ ܠܗ ܒܚܕܕܐ. ܣܒܒ ܓܘܢܩ̈ܐ ܝܢܐ ܘܚܡܬܐ ܕܝܢ ܕܘܢܐ ܒܬܠܩܐ. ܐܢܐ ܓܘ ܗܡܙܡܝܬ̈ܐ ܩܕܡܬܐ ܕܐܡܝܪܢ، ܕܡܓܕ ܡܙܕܝܢܬܐ ܗܘܝܐ ܝܠܗ. ܣܒܒ ܓܘܢܩ̈ܐ ܝܢܐ ܘܚܡܬܢ ܕܘܢܐ ܒܬܠܩܐ. ܘܓܒܘܬܐ ܕܟܠ ܚܕ ܕܐܢܐ media ܝܠܗ، ܘܓܒܘܬܐ ܕܟܠ ܚܕ ܓܘܢܩܐ ܝܐ ܚܡܬܐ ܐܘܡܬܢܝܐ ܝܠܗ، ܩܕ ܚܕ ܦܨܘܠܬܐ ܫܩܠ. ܣܒܒ ܐܚܢܢ ܦܨܘܠܬܐ ܐܕܝܐ ܠܐ ܫܩܠܚ، ܡܢ ܒܬܪ ܕܝܢ ܡܘ ܒܬ ܗܘܝܐ؟ ܐܝ next generation ܕܝܢ ܡܘ ܒܬ ܗܘܝܐ؟ ܝܥܢܝ ܡܢܫܝ ܒܣ ܒܬܠܩܐ ܝܢܐ. ܗܝܦܘܠܐ، ܗܝܦܘܠܐ ܗܠ ܐܕܝܘܡ ܚܘܡܝܘܚ، ܡܘܕܝ ܝܠܗ ܒܬܪ ܕܐܗܐ ܒܬ ܚܡܚ ܠܗ، ܣܒܒ ܩܝܪܬ ܓܘ ܡܠܬ ܕܝܢ، ܓܘ ܓܘܢܩ̈ܐ ܕܝܢ ܐܝܬܢ. ܐܚܢܢ ܐܝܬܠܝ ܗܝܒܝ ܩܕ ܫܘܬܦܝܬܢ ܬܪ̈ܥܢܐ ܫܪܝ ܦܬܚܐ، ܫܘܬܐܣܢ ܫܪܝ ܬܪܥܐ ܦܬܚܐ، ܡܗܢܐ ܕܐܬ ܩܕ ܗܕܡ̈ܐ ܝܢܐ ܠܐ ܡܨܝ ܥܒܪܝ، ܠܐ ܡܨܝ ܛܠܝ، ܦܪܩܝ ܠܗ، ܣܒܒ ܗܘ ܕܗܡܙܘܡܐ ܝܠܗ ܒܠܫܢܐ ܕܝܡܐ، ܠܫܢܐ ܕܐܬܘܪܝܐ، ܠܐ ܝܠܗ ܒܝܗܒܐ ܗܕܡܐ. ܗܘ already ܝܠܗ ܗܕܡܐ. ܐܚܢܢ ܓܪܓ ܣܢܕܚ ܠܗ. ܒܚܕ ܐܢܫܐ ܫܡܐ، ܒܚܕ ܐܢܫܐ ܩܕ ܗܕܡܐ ܗܘܐ ܝܐ ܠܐ ܗܘܐ، ܐܚܢܢ ܠܐ ܝܘܚ ܒܝܗ ܓܘܢܩ̈ܐ ܘܚܡܬܢ ܬܠܩܚ ܠܗ. ܣܒܒ ܬܠܩܬܐ ܕܚܕ ܐܢܫܐ ܚܡܬܐ، ܚܕ ܓܘܢܩܐ، ܝܠܗ ܚܕ ܐܢܫܐ ܬܠܩܬܐ ܩܐ ܚܕܐ ܐܘܡܬܐ. ܐܚܢܢ ܒܥܝܚ ܓܡܥܚ ܠܗ ܝܠ̈ܐ ܒܢܬ̈ܐ ܕܓܝܠܐ. ܐܘܪܚܐ ܓܪܓ ܡܫܟܚܚ ܠܗ. ܐܕܝܐ ܗܝ ܥܕܢܐ ܝܠܗ ܩܕ ܐܚܪܢܐ ܗܝ ܟܝܢ، ܗܝ ܢܪܚܬܘܬܐ، ܗܝ ܡܢܕܝ ܓܪܓ ܡܬܐ ܡܪܙܐ. ܐܢܐ ܐܗܐ ܝܘܢ ܗܘܐ، ܐܢܐ ܕܘ ܝܘܢ ܗܘܐ، ܐܢܐ ܕܐܗܐ ܡܬܐ ܝܘܢ ܗܘܐ، ܐܢܬ ܕܘ ܡܬܐ، ܡܢܫܝܚ ܠܗ ܐܢܝ ܡܢܕܝܢ̈ܐ. ܐܕܝܐ ܗܝ ܥܕܢܐ ܝܠܗ ܩܕ ܓܪܓ ܝܬܒܚ ܟܠܢ ܡܘܝܕܠܐ، ܚܝܕܚ. ܒܚܘܝܕܐ ܕܘܝܕܠܐ ܟܐ ܡܨܚ ܠܚܕ ܕܘܟܬܐ ܡܛܚ. ܟܠܢ ܐܝܬܠܢ ܪܒܐ، ܪܒܐ ܟܠܦܬܐ ܝܬܘܢ ܝܠ̈ܐ ܙܥܘܪ̈ܐ، ܬܪܝ ܥܕܢ̈ܐ، ܬܠܬܐ ܥܕܢ̈ܐ، ܚܕ ܥܕܢܐ، ܚܡܫܐ ܥܕܢ̈ܐ. ܐܠܗܐ ܒܪܟ ܠܗܘܢ، ܐܠܗܐ ܚܡܝ ܠܗܘܢ. ܐܢܐ ܒܝܕܥܝܢ ܟܠ ܚܕ ܒܒܐ، ܟܠ ܚܕ ܝܡܐ ܐܬܘܪܝܐ، ܠܒܗ ܒܛܠܒܐ ܝܠܗ ܓܘܢܩܗ ܝܐ ܚܡܬܗ ܓܪܘܣܐ ܓܘ ܐܘܡܬܐ ܐܬܘܪܝܬܐ. ܓܘܪܐ ܝܐ ܓܒܪ ܡܢ ܒܢܬ̈ܐ ܕܓܢܢ، ܝܠ̈ܐ ܕܓܢܢ. ܩܡܘܕܝ ܐܡܪܢ؟ ܣܒܒ culture ܕܓܢܢ ܚܡܚ ܠܗ. ܗܝܦ ܕܐܗܐ culture ܝܠܗ ܕܘܠܗ ܢܝܚܐ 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 ܒܪܚܫܐ ܒܕ ܢܘܟܪܝܐ. ܗܝܦܘܠܐ. ܐܚܢܢ ܓܪܓ ܐܘܚܟܐ ܗܝ ܩܝܪܬ ܗܘܝ ܠܢ، ܐܢܐ ܠܐ ܝܠܗ ܩܕ ܬܢܢ ܢܘܟܪ̈ܝܐ ܠܐ ܝܢܐ ܨܦܝܝ، ܠܐ، ܐܢܝ ܕܐ ܨܦܝܝ ܝܢܐ، ܐܢܝ ܕܐ culture ܕܓܢܝܗܝ ܐܝܬ ܠܗܘܢ. ܐܝܬ ܠܝ ܐܝܩܪܐ ܒ culture ܟܠ ܚܕ ܡܠܬ، ܟܠ ܚܕ ܡܠܬ ܐܢܐ ܐܝܬ ܠܝ ܐܝܩܪܐ ܒܝܗ. ܐܝܢܐ ܗܝ ܩܕܡܬܐ ܕܟܠܗ ܐܢܐ culture ܕܓܢܝ ܝܠܗ ܩܕ ܓܪܓ ܣܢܕܢܗ، culture ܕܓܢܝ ܝܠܗ ܓܪܓ ܟܠܢ ܒܬܪ ܚܨܗ. ܐܗܐ ܫܘܠܐ ܕܐܚܬܘܟܘܢ ܥܒܕܝܬܘܢ ܕܡܓܕ ܚܕ ܫܘܠܐ ܪܒܐ ܐܘܡܬܢܝܐ ܝܠܗ. ܚܕ ܫܘܠܐ ܝܠܗ ܪܒܐ ܫܦܝܪܐ ܬܪܘܢܬܘܟܘܢ. ܕܡܓܕ ܨܠܚ ܨܠܘܬܐ، ܛܠܒܚ ܡܢ ܡܪܝܐ ܐܠܗܐ ܩܕ ܗܡܫܐ ܗܘܐ ܗܝܪܢܘܟܘܢ، ܗܡܫܐ ܗܘܐ ܒܪܚܨܘܟܘܢ. ܐܝܬܠܝ ܗܝܒܝ ܩܕ ܗܘ ܝܘܡܐ ܚܙܚ ܠܗ ܩܕ ܗܘܝ ܠܘܟܘܢ ܚܕ 1000، 1500 ܕܐܢܝ ܝܠܕ̈ܐ ܕܓܝܠܐ، ܒܢܬ̈ܐ ܕܓܝܠܐ. ܐܝܬܠܝ ܗܝܒܝ ܗܘ ܝܘܡܐ ܗܘܝܐ ܩܕ ܗܘܝ ܠܢ Assyrian Olympic. ܝܥܢܝ ܨܠܘܢ ܕܓܢܢ ܗܘܝ ܠܢ Assyrian Olympic ܫܢܬܐ ܚܕܐ ܓܗܐ ܡܬܚ. ܛܠܝܬܐ ܕܒܢܝܣܢ، 1 ܒܢܝܣܢ، ܝܠܗ ܚܕ ܡܢܕܝ ܪܒܐ ܪܒܐ ܓܘܪܐ ܩܐ ܕܝܗ ܒܢܝ̈ ܐܘܡܬܢ. 1 ܒܢܝܣܢ ܟܐ ܡܨܚ ܥܒܕܚ ܠܗ ܗܘ ܝܘܡܐ ܕܩܕ ܡܨܚ ܚܕ parade ܓܘܪܬܐ ܗܘܝ ܠܢ، ܚܪܬܐ ܕܛܠܝ̈ܐ ܗܘܝ ܠܢ. ܚܕ ܡܢܕܝ ܐܣܡܬ ܗܘܝܐ ܪܒܐ ܪܒܐ ܣܘܕܢܬܐ. ܩܕ ܡܠܬ ܓܘ ܕܐܗܐ ܩܘܠܘܢܝܐ ܝܕܥܝ ܠܢ ܡܐ ܝܘܚ، ܡܘ ܝܘܚ. ܘܟܐ ܡܨܚ ܐܢܝ ܡܢܕܝܢ̈ܐ ܛܠܒܚ ܡܢܝܗܝ ܩܕ ܐܬܝ ܗܝܪܝ. ܐܚܢܢ ܚܕ ܡܢܕܝ ܪܒܐ ܙܥܘܪܬܐ ܝܘܚ. ܐܝܢܐ ܡܢܕܝܢ̈ܐ ܓܘܪ̈ܐ ܐܝܬܠܢ ܩܕ ܐܢܝ ܟܐ ܡܨܝ ܗܘ ܡܢܕܝ ܩܕ ܓܪܓ ܥܒܕܝ ܠܗ، ܥܒܕܝ ܠܗ. ܣܒܒ ܐܕܝܐ ܚܕ media ܝܠܗ ܚܕ ܓܪܐ ܪܒܐ ܓܘܪܐ ܩܐ، ܓܘ ܕܐܗܐ، ܠܐ ܓܘ ܕܐܗܐ ܕܘܢܝܐ. ܣܒܒ ܩܠܐ ܡܡܛܘܝܐ ܝܠܗ. ܘܐܢܢܩܝܬܐ ܝܠܗ ܩܕ ܩܠܐ ܡܡܛܐ. ܣܒܒ ܐܢ ܩܠܐ ܡܛܐ ܠܗ، ܐܢܫ̈ܐ ܒܝܕܥܝ، ܐܢܫ̈ܐ ܒܚܙܝ. ܒܝܕܥܝ ܩܕ ܐܝܕܘ ܒܣܡܐ ܓܢܗ ܐܝܬܠܗ team. ܗܪ ܗܕܟܐ ܥܡ ܝܩܪܐ، ܗܪ ܗܕܟܐ ܐܢܫ̈ܐ ܐܚܪ̈ܢܐ. ܐܚܢܢ ܓܪܓ ܣܢܕܚ ܠܗܘܢ. ܚܙܐ ܠܘܟܘܢ ܡܬܚܐ ܬܪܝ ܫܒ̈ܐ، ܟܡܐ ܕܐܢܐ ܗܕܡ̈ܐ، ܟܡܐ ܕܐܢܐ sponsor ܗܘܝ ܠܗ ܐܓܘܢܩܐ ܥܠ Facebook. So، ܐܢܐ media ܩܕ ܡܪܝܬ، ܒܘܬ ܚܛܪ ܕܐܗܐ media ܝܠܗ ܩܕ ܐܚܢܢ ܩܘܪܒܐ ܒ80 ܝܠܕ̈ܐ ܓܝܠܐ ܥܠ ܕܐܢ ܡܡܛܝ. ܟܘܢܟܐ ܚܕ Facebook ܐܚܢܢ ܦܬܚ ܠܢ، ܩܘܪܒܐ ܒ1900 ܥܝܢܬ̈ܐ ܐܗܐ Facebook ܕܝܢ ܚܙܝܐ ܠܗܘܢ، ܡܢ ܕܐܢܝ 1900 ܓܢܝܗܝ، ܩܘܪܒܐ ܒ80 sign ups ܗܘܝܢ ܠܗ، 65 ܛܠܢ̈ܐ ܕܗܘܝ ܠܢ. ܐܚܟܝ ܠܐ ܝܘܚ ܠܐܟܐ ܐܬܝܐ ܩܕ ܛܠܒܚ ܡܢ ܛܠܢ̈ܐ ܡܙܝܕܚ ܠܗܘܢ ܝܐ، ܐܢܝ ܛܠܢ̈ܐ ܕܐܬܝ، ܐܚܟܝ ܒܛܠܒܚ ܡܢ ܐܒܗ̈ܐ ܕܐܢܝ ܝܠܕ̈ܐ. ܐܚܢܢ، ܐܢܐ ܐܝܕܘ ܓܢܗ، ܐܢܐ ܬܪܝ ܫܢ̈ܐ ܛܘܠܚ، ܐܢܐ 10 ܫܢ̈ܐ ܕܘܢ practice ܒܪܚܫܐ ܡܢ ܕܐܢܝ ܝܠܕ̈ܐ ܓܝܠܘܟܘܢ. ܚܕ ܓܗܐ ܠܐ ܝܘܢ ܚܙܝܐ ܚܕ ܐܒܗܐ ܡܢ ܫܒܘܩ ܒܚܫܒܢ ܒܒܐ ܕܓܢܝ ܐܬܐ ܬܡܐ ܝܬܒ ܥܠ ܚܕ ܣܢܕܠܝ ܓܫܩ ܠܗ ܛܠܬܢ. ܓܢܗ ܐܝܕܘ ܩܕ ܛܠ ܡܢܢ ܩܕ ܝܠܘܕܐ ܛܘܠ ܠܗ ܡܢܢ. ܠܐ ܚܙܝܐ. So، ܐܢ ܐܬܝܬܘܢ practice، ܐܢ ܐܬܝܬܘܢ ܓܘ ܛܠܝܬܢ ܚܙܝܬܘܢ ܐܢܝ ܝܠܕ̈ܐ ܓܝܠܐ ܒܘܫ ܗܘܢܢ̈ܐ ܕܗܘܝ، ܒܘܫ respect ܕܗܘܝ ܠܗܘܢ، ܐܝܩܪܐ ܕܗܘܝ ܠܗܘܢ ܥܠ ܥܒܝܕܐ. ܚܙܝ ܓܘܪܐ ܡܢܗ ܩܬܝ ܐܝܩܪܐ ܡܬܒ ܠܗ، of course. At the same time ܐܝܩܪܐ ܡܬܒ ܠܗ. So، ܡܢ ܐܝܐ ܒܛܠܒܚ ܡܢܘܟܘܢ، ܛܠܢ̈ܐ ܕܐܬܝ، ܛܠܢ̈ܐ ܕܗܘܝ ܠܢ ܝܘܡܢ̈ܐ ܕܕܒܩܚ ܠܗܘܢ، ܐܢܐ ܡܢܕܝܢ̈ܐ ܗܣܢܝ ܝܢܐ. ܐܚܟܝ ܒܛܠܒܚ ܡܢܘܟܘܢ ܩܕ ܐܬܝܚ ܠܐܟܐ، ܝܗܒܬ ܩܬܢ ܐܗܐ ܦܘܪܣܬ ܩܕ ܗܡܙܡܚ. ܫܘܗܪܐ ܠܩܐ ܕܝܢ، ܫܘܗܪܐ ܠܩܐ ܕܝܢ. ܓܫܩܢ̈ܐ ܡܘܚܒ̈ܐ، ܐܗܐ ܚܘܪܙܐ ܠܐ ܝܠܗ ܚܝܐ، ܥܠܬܐ ܕܦܫܡܬܐ ܝܠܗ. ܐܡܝܪܚ ܕܐ ܒܘܫ ܡܨܚ ܗܘܐ ܚܕܟܐ ܚܝܠܐ ܝܗܒܐ ܠܢ ܩܕ ܗܘܚ ܗܘܐ ܚܝܐ. ܐܝܢܐ ܒܚܝܠܐ ܕܐܠܗܐ، ܒܚܝܠܐ ܕܐܠܗܐ، ܒܚܝܠܐ ܕܡܪܬܝ ܡܪܝܡ. ܐܝܢܐ information ܩܐ ܕܐܢܝ ܡܢܕܝܢ̈ܐ، ܐܚܢܢ ܡܬܚ ܠܗܘܢ ܥܠ Facebook. ܐܢ ܥܒܪܝܬܘܢ ܥܠ Nineveh TV، ܬܡܐ ܒܬ ܚܙܝܬܘܢ information ܡܬܚ ܠܗ ܩܕ team ܕܝܠܕ̈ܐ، team ܕܒܢܬ̈ܐ، ܟܠ information ܚܙܝܬܘܢ ܠܗ ܩܕ ܐܝܡܢ ܛܠܬܐ ܐܝܬܠܗܘܢ، ܩܕ ܐܢ ܒܥܝܬܘܢ sponsor ܗܘܝ ܠܘܟܘܢ، ܡܚܠܝܬܐ، ܐܢ ܒܥܝܬܘܢ ܐܙܠܝܬܘܢ ܚܙܝܬܘܢ ܐܢ ܛܠܝܐ ܩܕ ܚܕ support ܗܘܝܬܘܢ ܩܐ ܕܐܢܝ ܓܘܢܩܢ̈ܐ ܘܚܡܬܢ. فرق ܠܐ ܝܠܗ ܒܥܒܕܐ ܝܠܕ̈ܐ ܕܝܘܟ ܝܐ ܒܪܬܐ ܕܝܘܟ ܛܘܠܐ ܝܐ ܠܐ ܝܠܗ ܛܘܠܐ. ܐܢܝ ܝܢܐ ܝܠܕ̈ܐ ܘܒܢܬ̈ܐ ܕܟܠܢܬܢ. ܐܚܢܢ ܝܥܢܝ ܐܘܐ ܚܕܟܐ ܐܝ ܓܝܪܬܐ ܕܐܘܡܬܢܝܬܐ ܗܘܝ ܠܢ، ܩܕ ܠܐ ܬܚܡܢܚ، ܐܢܐ ܟܐ ܒܪܘܢܝ ܠܐ ܝܠܗ ܒܪܚܫܐ. ܡܘ ܒܩܝܡ ܕܐܙܠܢ؟ ܠܐ. ܐܘܐ ܝܠܗ ܒܪܘܢܐ ܕܐܘܡܬܐ ܕܝܘܟ، ܐܝܐ ܝܠܗ ܒܪܬܐ ܕܐܘܡܬܐ ܕܝܘܟ. ܘܓܒܘܬܐ ܕܟܠ ܚܕ ܐܢܫܐ ܝܠܗ، ܐܢ ܝܘܬ ܐܘܡܬܢܝܐ، ܐܢ ܝܘܬ ܐܬܘܪܝܐ، ܐܗܐ ܫܘܠܐ ܓܪܓ ܥܒܕܬ. ܐܚܢܢ ܟܠ ܫܒܬܐ ܐܗܐ ܚܘܪܙܐ ܒܬ ܡܚܙܝܚ ܠܗ ܩܐ ܕܝܘܟܘܢ، ܘܥܠ ܚܕܒܫܒܢ̈ܐ ܒܐܬܝܐ ܝܠܗ ܓܘ ܒܬܘ̈ܬܘܟܘܢ ܡܢ ܣܥܬ 8 ܗܠ 9. ܐܝܢܐ ܩܐ ܝܘܡܐ ܕܬܪܘܫܒܐ ܐܚܢܢ ܒܬ ܡܬܚ ܠܗ ܓܘ YouTube ܘܓܘ Facebook، ܟܐ ܡܨܝܬܘܢ ܗܪ ܐܗܐ ܚܘܪܙܐ ܡܢܕܪܫ ܚܙܝܬܘܢ ܠܗ. ܦܘܫܘܢ ܥܡܢ ܥܠ ܚܕܟܡܐ ܠܘܩܬ̈ܐ. ܡܢܕܪܫ ܒܐܬܝܐ ܝܘܚ ܥܡܘܟܘܢ ܡܢ team ܕܥܙܝܙܐ ܡܘܚܒܐ ܐܝܕܘ ܚܘܫܒܐ. ܫܡܐ ܕteam ܐܝܕܘ ܓܢ؟ Assyrian FC. Assyrian FC. ܐܕܝܐ ܚܕ ܚܒܬܢ ܡܕܥܝܐ ܝܠܗ ܩܐ ܕܝܘܟܘܢ ܫܡܢ̈ܐ، ܐܢܝ ܛܠܢ̈ܐ ܥܙܝܙ̈ܐ. ܐܝܠܒܪܘܢ ܝܣܒܝ. ܐܝܠܒܪܘܢ ܙܝܐ. ܣܪܓܝܣ ܐܣܚܩ. ܒܪܣܢ ܝܣܒܝ. ܬܡܫ ܡܛܡ. ܕܝܠܡܘܢ ܚܘܫܒܐ. ܡܚܠܝܬܐ. ܪܝܡܘܢ ܬܓܕܘܕ. ܐܝܠܒܪܘܢ ܐܩܚܢܝ. ܪܝܢ ܬܓܕܘܕ. ܡܪܝܢ ܝܘܚܢܘܝ. ܒܪܝܢܪ ܓܝܘܪܓܝܣ. ܣܝܘܫ ܒܗܪܝ. ܐܢܝ ܝܢܐ ܓܢܒܪ̈ܐ ܕܐܘܡܬܐ ܕܝܢ، ܐܢܝ ܝܢܐ ܚܕܟܡܐ ܝܠܕ̈ܐ ܓܘܢܩ̈ܐ ܩܕ ܪܒܐ ܪܒܐ ܒܥܝܐ ܝܢܐ support ܕܝܘܟܘܢ. ܐܢ ܐܚܬܘܟܘܢ ܡܨܝܬܘܢ ܐܬܝܬܘܢ ܐܢܐ ܛܠܝܬ̈ܐ ܚܙܝܬܘܢ ܠܗ، ܚܕ support ܪܒܐ ܓܘܪܬܐ ܝܠܗ ܩܐ ܕܐܢܝ ܝܠܕ̈ܐ ܕܓܝܠܐ ܕܝܢ. ܣܒܒ ܐܚܢܢ ܝܘܚ ܐܢܝ ܝܠܕ̈ܐ ܕܓܝܠܐ. ܟܡܐ ܕܐܡܨܚ ܐܢܝ ܝܠܕ̈ܐ ܕܓܝܠܢ ܟܠܚ ܒܬܪ ܚܨܐ، ܣܘܢܬܐ ܒܛܝܐ. ܗܢܐ ܓܘܪ ܕܒܚܙܝܐ ܝܬܘܢ ܕܘܟܬܐ ܬܝܒܐ ܕܐܝܬ ܠܗ ܠܐܟܐ ܪܒܐ ܕܘܟܬܢ̈ܐ ܐܝܬ ܠܗ. ܐܝܢܐ ܒܝܕܓܢ ܕܬܡܐ ܝܠܗ. ܐܝܬ ܠܝ ܗܝܒܝ ܩܕ ܚܙܝܬܘܢ ܘܐܬܝܬܘܢ، ܩܕ ܣܢܕܝܬܘܢ ܠܗ ܐܢܝ ܝܠܕ̈ܐ ܒܢܬ̈ܐ، ܝܠܕ̈ܐ ܕܓܝܠܐ ܕܝܢ. ܐܕܘ ܚܕ ܗܡܙܡܬܐ ܚܕ ܡܝܠܬ ܠܘܟ ܬܢܝ؟ ܒܣܝܡܐ، ܐܚܢܢ ܗܘܝܡܢ ܟܠ ܡܢܕܝ ܗܘܡܙܡܚ ܡܘܕܝ. إن شاء الله، ܐܚܢܢ ܒܥܝܚ ܐܚܟܝ support ܥܒܕܝ ܠܗܘܢ ܐܢܝ ܝܠܕ̈ܐ، ܐܬܝ ܛܠܝܬ̈ܐ ܚܙܝ ܠܗܘܢ. That's it. ܗܪ ܐܗܐ ܡܢܕܝ ܒܥܝܚ. Okay، ܗܘܝܬܘܢ ܒܣܝܡ̈ܐ. ܐܕܝܐ ܡܢܕܪܫ ܒܬ ܐܙܠܚ ܩܐ ܚܕܟܡܐ ܠܘܩܛ̈ܐ ܡܢ ܛܠܬܐ ܕܐܢܝ ܓܒܢܩ̈ܐ ܩܐ ܕܝܘܟܘܢ ܡܚܙܝܚ ܠܗ. ܒܣܝܡ̈ܐ. ܚܘܬܐ، ܚܘܬܐ. ܐܢܝ ܝܢܐ ܚܕܟܡܐ ܓܒܢܩ̈ܐ ܩܕ ܐܬܝܐ ܝܢܐ ܩܕ ܐܬܝܡܢ. ܐܚܬܘܟܘܢ ܠܐ ܫܫܢ، ܗܘܝܬܘܢ ܒܣܝܡ̈ܐ ܩܕ ܐܬܝܬܘܢ ܩܕ ܐܬܝܡܢ، support ܥܒܕܐ ܝܢܐ. ܐܝܬ ܠܝ ܗܝܒܝ ܩܕ ܐܡܨܚ ܗܘܝ ܠܢ ܚܕ 100، 200 ܓܢܝܗܝ. ܗܕܐ ܚܕ ܡܢ ܛܠܢ̈ܐ ܝܠܗ ܐܦܠܘ ܫܒܬܐ ܕܒܪܐ ܚܪܒܬܐ ܝܠܗ، ܐܚܢܢ ܠܐ ܝܠܗ ܒܫܪܐ ܛܠܒ. ܒܚܫܒܢ ܗܠ ܐܝܡܢ ܠܐ ܛܠܒ؟ ܒܣ retire ܥܒܝܕܬ. Retire ܥܒܝܕܬ. Okay، بالخير ܩܐ ܝܠܕ̈ܐ ܕܓܝܠܢ. ܥܙܝܙܝ ܒܝܗ، ܒܣܝܡܐ ܪܒܐ. ܗܪ ܟܠ ܫܒܬܐ ܪܚ ܟܐܬܐ ܐܚܢܢ ܚܙܚ. ܒܥܘܬܘܟܘܢ ܡܘ ܝܠܗ ܡܢ ܕܐܢܝ ܐܢܫ̈ܐ ܩܕ ܒܚܙܝܐ ܝܢܐ، ܡܘ ܒܥܝܐ ܝܬܘܢ؟ ܒܥܝܚ ܩܕ ܐܬܝ ܗܘܝ ܠܐܟܐ ܚܙܝ ܠܗ ܐܢܝ ܛܠܝ̈ܐ، ܝܪܣܘܪ ܓܢܝܗܝ ܝܢܐ. ܚܪܒܐ ܠܐ ܝܠܗ، ܝܪܣܘܪ ܓܢܝܗܝ ܝܠܗ ܫܕܪܝ ܠܗܘܢ ܐܬܝ ܗܘܝ ܠܐܟܐ ܛܠܝ̈ܐ ܚܙܝ ܠܗܘܢ ܛܠܝ. ܡܢܬܝܢܬܐ. ܒܚܝܠܐ ܕܐܠܗܐ. ܒܣܝܡܐ. Beautiful, beautiful. ܐܝܟ ܕܒܚܙܝܐ ܝܬܘܢ ܝܢܐ 3-3، ܐܗܐ team ܕPortuguese ܝܠܗ ܪܒܐ ܪܒܐ ܚܝܠܢܬܐ team ܝܠܗ. ܒܣܡܐ ܓܢܗ. ܩܕ ܒܫܢܐ ܬܠܬܐ goal ܕܡܚܝ ܩܐ ܕܐܢܝ team ܕPortuguese. ܒܚܙܝܐ ܝܬܘܢ ܪܒܐ ܒܝܕܓܐ ܐܝܬܢ، ܗܪ ܗܕܟܐ ܒܝܕܓܐ ܕܝܢ ܐܬܘܪ̈ܝܐ ܕܠܐܟܐ ܝܠܗ. ܚܕ ܫܘܗܪܐ ܝܠܗ. ܐܝܬ ܠܝ ܗܝܒܝ ܩܕ ܚܙܚ ܠܘܟܘܢ ܠܐܟܐ. ܛܠܬܐ ܡܢܕܪܫ ܫܪܘܝܐ ܝܠܗ. وای، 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 وای. ܕܘܪܘܢ ܒܪܝ، ܕܘܪܘܢ ܒܪܝ. ܚܝܝܬܘܢ، ܚܝܝܬܘܢ. ܡܢ ܕܐܢܝ ܣܢܝܐ. Beautiful, beautiful. ܚܝܝܬܘܢ. ܩܕܡܝܐ ܝܘܚ. ܕܘܪܘܢ ܒܪܝ، ܕܘܪܘܢ ܒܪܝ. ܚܝܝ! ܚܝܝ! ܚܝܝ ܬܝܘܪ. ܕܘܪ ܒܚܙܝܐ ܝܬܘܢ، 5-4 ܒܢܦܠܐ ܬܝܡܐ ܕܝܢ ܝܠܗ. یا سیاوش، تک به تک بیا. نه. خیلی ریمون. آقا، عقاب آسیایی دروازه. ܪܝܢ، ܓܢܘܟ ܒܝܬ. ܡܘ ܒܝܠܗ؟ ܚܝܝ! ܚܝܝܬܘܢ، ܚܝܝܬܘܢ. ܚܝܝܬ! Go back, go back! اونا چند تا خطا؟ ܚܝܝ ܕܪܝܟܐ. ܒܕܐ، ܒܕܐ، ܐܓܐ. ܚܝܝ. ܒܒܐ، ܐܝܟܐ. ܓܒܐ ܒܬ ܒܩܐ ܠܗ، معلوم ܠܗ. ܗܪ ܡܢ ܐܢܫ̈ܐ ܓܢܝܗܝ ܝܢܐ. ܡܢ ܐܢܫ̈ܐ ܓܢܝܗܝ ܝܢܐ. ܝܢܐ ܚܝܠܐ. ܫܒܐ دفاع ܕܝܢ the best ܝܠܗ، the best. ܘܕܡܝ. ܚܝܝ! ܚܝܝ! ܚܝܝ ܡܪܝܘ. ܚܝܝ، ܚܝܝ! ܥܓܒ، ܐܢܫܐ ܥܓܒ ܓܘܠ ܒܐ. ܣܡܝ! ܫܪܫܝܬܘܢ. ܡܓܕ ܠܐ ܫܪܫܝܬܘܢ. ܚܝܝܬܘܢ. ܚܝܝܬܘܢ ܟܠܢܬܘܟܘܢ. Address ܝܠܗ 500 South Center Street. ܠܐ ܦܪܫܝ ܠܢ ܥܕܬ̈ܐ، ܠܐ ܙܐ ܫܡܐ ܕܡܬܘ̈ܬܐ، ܟܠܢ ܝܘܚ ܚܕ ܒܒܐ، ܚܕܐ ܝܡܐ ܐܚܘܢܘ̈ܬܐ. ܠܐ، ܠܐ، ܠܐ ܦܪܫܝ ܠܢ ܥܕܬ̈ܐ، ܠܐ ܙܐ ܫܡܐ ܕܡܬܘ̈ܬܐ، ܟܠܢ ܝܘܚ ܚܕ ܒܒܐ، ܘܚܕܐ ܝܡܐ ܐܚܘܢܘ̈ܬܐ. ܦܪܨܘܦܐ ܒܕܪܝܐ، ܫܡܐ ܕܐܬܘܪ ܒܩܪܝܐ، ܙܝܟܐ ܕܥܘܡܪ̈ܢܐ ܢܚܝܐ، ܓܘ ܬܠ ܬܝܒܐ ܕܠܐ ܟܠܝܐ، ܩܠ ܨܦܐ ܕܣܘܪܝܝܐ، ܡܢ ܬܘܪܟܝܐ ܒܐܬܝܐ، ܓܘ ܩܐ ܡܫܗܘܕܐ ܡܪܐ، ܐܢܐ ܕܡܝ ܝܠܗ ܐܬܘܪܝܐ. ܠܝܬ ܥܡܢ ܫܪܘܬܐ، ܫܡܐ ܕܐܬܘܪ ܡܫܗܘܕܐ، ܕܝܕܐ ܒܨܦܬܐ ܘܒܚܙܝܐ، ܒܢܘܢ̈ܐ ܥܡܢ ܚܝܘܕܐ. ܕܝܕܐ ܒܨܦܬܐ ܘܒܚܙܝܐ، ܒܢܘܢ̈ܐ ܥܡܢ ܚܝܘܕܐ. ܐܪܒܥ ܦܢܝ̈ܬܐ ܕܕܘܢܝܐ، ܐܚܘܢܘ̈ܬܢ ܬܠܡܘܕܐ، ܩܡ ܘܠܕܐ ܕܚܘܝܕܢ، ܚܘܠܐ ܒܕܡܐ ܚܕܘܕܐ. ܩܡ ܘܠܕܐ ܕܚܘܝܕܢ، ܚܘܠܐ ܒܕܡܐ ܚܕܘܕܐ. ܟܝܪܐ ܫܡܐ ܕܒܪܝܢܐ، ܘܝܠܗ ܩܬܢ ܓܡܥܢܐ، ܐܝܕܝ ܒܠܒܢ ܕܪܝܢܐ، ܕܥܪܚ ܠܐܬܪܢ ܝܟܢܐ، ܡܢܫܚ ܕܥܒܪ ܚܫܟܢܐ، ܘܨܠܬܢ ܡܦܫܡܢܐ، ܟܠܢ ܝܘܚ ܚܕ ܓܢܐ، ܚܕ ܢܝܫܐ ܗܡܢܢܐ، ܠܐ ܦܪܫܝ ܠܢ ܥܕܬ̈ܐ، ܠܐ ܙܐ ܫܡܐ ܕܡܬܘ̈ܬܐ، ܟܠܢ ܝܘܚ ܚܕ ܒܒܐ، ܚܕܐ ܝܡܐ، ܐܚܘܢܘ̈ܬܐ، ܚܒܪܚ ܠܗܘܢ ܐܢ ܪ̈ܘܡܝܬܐ، ܬܡܐ ܝܢܐ ܣܗܕܘܝܬ̈ܐ، ܒܬ ܐܡܪܝ ܠܢ ܡܢܝ ܝܗܘܐ، ܐܝܦܢ ܩܝܪܐ ܫܬܝܬ̈ܐ. ܡܪܝ ܝܘܪܒܢ ܗܘܪܡܙ، ܡܪܝ ܕܝܫܘܥ، ܡܪܝ ܓܝܘܪܓܝܣ، ܒܪܘܟܐ ܝܠܗ ܠܚܘܝܕܢ ܕܝܠܗ ܩܐ ܐܘܡܬܢ ܚܠܨ، ܒܪܘܟܐ ܝܠܗ ܠܚܘܝܕܢ ܕܝܠܗ ܩܐ ܐܘܡܬܢ ܚܠܨ. ܟܠܢ ܡܘܝܕܠܐ ܒܛܠܒܐ، ܓܘ ܕܗܘ ܥܘܡܪܐ ܕܡܪܝ ܣܪܓܝܣ، ܟܘܟܒܐ ܠܘܓܢܐ ܕܐܫܘܪ، ܓܘ ܫܡܝܐ ܐܬܘܪ ܒܠܒܠ، ܟܘܟܒܐ ܠܘܓܢܐ ܕܐܫܘܪ، ܓܘ ܫܡܝܐ ܐܬܘܪ ܒܠܒܠ. ܚܘܝܕܢ ܐܘܡܬܢܝܐ، ܒܢܝ ܠܢ ܣܕܐ ܚܝܠܢܐ، ܗܘܐ ܬܚܘܒܐ ܕܐܬܪܢ، ܩܐ ܚܘܪܪܢ ܢܛܪܢܐ، ܠܐ ܡܫܝܫ ܠܦܘܚܐ، ܐܝܟ ܡܕܡܚܐ ܙܪܒܢܐ، ܠܐ ܙܐ ܬܠܚ ܠܕܩܠܐ، ܐܝܡܢ ܕܡܩܕܡ ܛܘܦܢܐ، ܗܕܟܐ ܒܢܝ ܠܢ ܡܕܝܢܬܢܝ، ܓܘ ܕܡܝܠܘܢ ܙܪܥܢܝ، ܐܣܣ ܚܝܠܢܐ ܒܢܝ ܠܢ، ܥܠ ܟܐܦܐ ܕܚܘܝܕܢܝ، ܡܢܕܪܫ ܙܪܩ ܠܗ ܫܡܫܢܝ، ܥܠ ܫܦܝܪܐ ܐܬܪܢܝ، ܓܘ ܒܝܬ ܢܗܪܝܢ ܒܙܡܪܐ، ܥܒܝܕ ܠܢ ܪܩܕܐ ܕܫܝܚܢܝ، ܗܕܟܐ ܒܢܝ ܠܢ ܡܕܝܢܬܢܝ، ܓܘ ܕܡܝܠܘܢ ܙܪܥܢܝ، ܐܣܣ ܚܝܠܢܐ ܒܢܝ ܠܢ، ܥܠ ܟܐܦܐ ܕܚܘܝܕܢܝ، ܡܢܕܪܫ ܙܪܩ ܠܗ ܫܡܫܢܝ، ܥܠ ܫܦܝܪܐ ܐܬܪܢܝ، ܓܘ ܒܝܬ ܢܗܪܝܢ ܒܙܡܪܐ، ܥܒܝܕ ܠܢ ܪܩܕܐ ܕܫܝܚܢܝ. Thank you. Thank you very much. ܚܝܐ ܣܝܥܬܐ ܕܥܘܕܪܢܐ، Assyrian Aid Society, all the way. Thank you, I love you. ܒܣܝܡܐ ܪܒܐ. ܓܫܩܢ̈ܐ ܡܘܚܒ̈ܐ، ܚܙܐ ܠܘܟܘܢ ܥܠ ܕܐܢܝ ܬܪܝ ܓܘܢܩ̈ܐ ܩܕ ܗܘܡܙܡ ܠܗܘܢ. ܚܙܐ ܠܘܟܘܢ ܬܝܡܐ ܕܐܕܘܪܕ ܚܘܫܒܐ، ܚܠܘܩܐ ܕܪܒܐ ܙܥܘܪܬܐ ܡܘܚܙܝܐ ܠܢ ܩܬܘܟܘܢ. ܐܝܬܠܝ ܗܝܒܝ ܣܢܕܝܬܘܢ ܠܗ، ܐܝܬܠܝ ܗܝܒܝ ܐܢܬ ܕܡܚܒܘܪܚ ܦܠܢ ܣܥܬ ܦܠܢ ܝܘܡܐ ܐܝܬܢ ܐܙܝܬܘܢ. 28 ܒܕܐܗܐ ܝܪܚܐ ܪܒܐ ܐܢܢܩܝܬܐ ܝܠܗ ܩܕ ܐܙܝܬܘܢ ܥܠ ܕܐܝܐ ܕܘܟܬܐ ܕܩܕ ܓܘ center ܝܠܗ، ܝܠܗ ܕܚܕ warehouse ܪܒܐ ܓܘܪܬܐ، indoor soccer، ܟܠ ܬܘܪܠܓ ܒܝܕܥܝܐ ܝܢܐ ܐܝܟܐ ܝܠܗ. ܐܢ ܐܬܝܬܘܢ ܓܘ center، ܒܚܙܝܬܘܢ ܠܗ. ܐܝܬܠܝ ܗܝܒܝ ܩܕ ܚܙܚ ܠܘܟܘܢ ܬܡܐ، 28 ܒܕܐܗܐ ܝܪܚܐ. ܣܒܒ ܪܒܐ ܐܢܢܩܝܬܐ ܝܠܗ ܩܕ ܓܢܘܟܘܢ ܡܡܛܝܬܘܢ ܠܗ ܬܡܐ، ܣܥܬ 5 ܒܬܪ ܟܘܬܪܐ ܒܬ ܫܪܝܐ. ܐܢܢܩܝܬܐ ܝܠܗ ܩܕ support ܗܘܝܐ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܓܝܠܢ. ܐܢܝ ܝܠ̈ܐ ܒܢܬ̈ܐ ܕܓܝܠܢ ܕܚܙܝ ܐܒܗ̈ܐ ܐܢܫ̈ܢ ܕܚܝܫܐ ܝܢܐ ܬܡܐ support ܥܒܕܐ ܝܢܐ، ܚܕ ܚܕܝܘܬܐ ܝܠܗ ܩܬܝܗܝ. ܬܢܝ wow، ܕܘܢܐ ܐܒܗ̈ܢ ܐܚܪܢܐ care ܥܒܕܐ ܩܐ ܕܝܢ. ܐܒܗ̈ܢ، they recognize us. ܐܚܢܢ ܪܒܐ ܐܢܢܩܝܬܐ ܝܠܗ ܩܕ ܐܗܐ ܡܢܕܝ ܡܢ ܐܕܝܐ ܝܠܦܚ ܠܗ، ܩܕ ܓܘܢܩ̈ܢ ܘܚܡܬ̈ܢ ܗܡܫܐ ܗܘܚ ܚܕ ܒܪܐ، ܗܡܫܐ ܗܘܚ ܡܚܕ ܣܬܘܢܝܐ، ܡܚܕ ܣܬܘܢܝܐ ܪܒܐ ܚܝܠܢܐ ܟܠܚ ܒܬܪ ܚܨܗ. ܟܘܡܐ ܕܗܘܝܐ ܝܠܗ، ܗܘܝܐ ܝܠܗ، ܡܢ ܐܕܝܐ ܠܒܬܪ ܚܙܚ ܡܘ ܟܐ ܡܨܚ ܥܒܕܚ. ܢܝܫܐ ܕܐܗܐ TV ܗܡܫܐ ܒܬ ܗܘܝܐ، ܗܡܫܐ ܗܘܝܬܐ ܝܠܗ، ܩܕ ܡܝܬܚ ܫܦܝܪ̈ܐ ܚܘܪܙܐ، ܣܘܕܢ̈ܐ ܚܘܪܙܐ، ܡܠܦܢ̈ܐ ܩܐ ܕܐܗܐ ܐܘܡܬܐ ܐܬܘܪܝܬܐ. ܐܗܐ ܐܘܡܬܐ ܪܒܐ ܪܒܐ ܚܠܛ̈ܐ ܓܘܗ ܗܘܝܐ ܝܢܐ. ܐܝܢܐ ܡܢ ܚܠܛܢ ܓܪܓ ܝܠܦܚ. ܘܡܢܕܝ ܒܘܫ ܐܢܢܩܝܐ ܩܕ ܡܢ ܚܠܛܢ ܒܥܝܚ ܝܠܦܚ ܐܗܐ ܝܠܗ ܩܕ ܟܝܢܐ ܡܬܚ ܠܡܪܙܐ. ܐܢ ܕܟܝܢܐ ܡܘܬܝ ܠܢ ܡܪܙܐ ܟܠ ܡܢܕܝ ܒܙܪܙ. ܝܠ̈ܐ ܒܢܬ̈ܐ ܕܓܝܠܢ ܝܠܗ ܕܥܬܝܕ ܕܝܢ. ܫܘܬܦܝܬܢ ܥܕܢܐ ܝܠܗ ܬܪܥܢܐ ܦܬܚܝ ܠܗ ܩܬܗ. ܡܗܢܐ ܕܗܕܡ̈ܐ ܝܢܐ، ܗܕܡ̈ܐ ܠܐ ܝܢܐ ܡܬܝ ܠܗ ܠܡܪܙܐ. ܣܒܒ ܒܕܐܗܐ ܡܢܕܝ ܕܘܟ ܡܪܘܩܐ. ܒܬܪ ܒܚܙܝܐ ܝܘܚ ܒܙܝܢܐ ܕܡܠܬ ܦܠܛܐ ܝܠܗ، ܩܡ ܡܦܠܚܚ ܠܗ ܡܢܕܝ. ܕܘܙ ܝܠܗ، ܩܢܘܢܐ ܐܝܬܢ، ܩܢܘܢܐ ܠܐ ܓܪܓ ܫܡܛܚ ܠܗ، ܟܠ ܡܢܕܝ ܕܘܙ ܝܠܗ. ܐܝܢܐ ܐܝܐ ܩܐ ܐܘܪܚܐ ܝܗܒܠܬܐ ܩܕ ܓܘ ܒܝܬܐ ܕܓܢܗ ܒܥܝ ܛܠܝܕܐ ܓܪܓ ܗܕܡܐ ܗܘܝ. ܐܝܬܠܝ ܗܝܒܝ ܡܬܚ ܠܗ ܦܪܨܘܦܐܝܬ ܡܢܕܝܢ̈ܐ ܡܪܙܐ، ܘܫܪܚ ܡܘܕܝ ܝܠܗ ܚܝܘܕܐ، ܡܘܕܝ ܝܠܗ ܣܙܓܘܪܐ. ܐܢ ܚܠܛܐ ܒܚܙܝܐ ܝܘܚ ܡܘܕܝ ܝܠܗ، ܘܚܠܛܢ ܡܘܕܝ ܝܠܗ ܙܪܙܚ ܠܗ. ܡܢܕܪܫ ܒܬܢܢ ܠܐ ܡܢܫܝܬܘܢ 28 ܒܕܐܗܐ ܝܪܚܐ، ܐܝܬܢ ܚܕ ܓܡܥܬܐ ܫܪܝܬܐ ܝܠܗ، ܝܘܡܐ ܩܕܡܝܐ ܝܠܗ، ܕܗܘܚ ܬܡܐ، ܒܠܟܐ ܕܡܢܕܝܢ̈ܐ ܐܚܪ̈ܢܐ ܒܛܠܒܚ ܡܢܗ ܗܘܝ ܬܡܐ، ܣܒܒ ܐܢܢܩܝܬܐ ܝܠܗ، ܟܡܐ ܕܒܘܫ ܙܘܕܐ ܦܝܫܐ ܡܘܚܙܝܬܐ ܒܘܫ ܨܦܝܝ ܝܠܗ. ܟܡܐ ܕܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܓܝܠܢ support ܥܒܕܚ ܚܕܟܐ ܝܠܗ. ܣܒܒ ܒܥܝܚ ܓܡܥܚ ܠܗܘܢ، ܒܥܝܚ ܓܪܫܚ ܠܗܘܢ ܓܒܐ ܕܓܢܢ. ܘܐܢ ܠܐ ܐܙܚ ܓܢܢ ܡܚܙܝܚ ܠܗ ܩܬܗ، that mean ܐܚܢܢ ܠܐ ܝܘܚ care ܥܒܕܐ ܒܣܗ. ܐܝܢܐ ܐܢ ܚܫܠܢ ܬܡܐ، ܒܚܙܝ ܚܘܒ، ܐܢܝ ܕܘܢܐ ܒܠܐ ܡܣܘܡܐ ܐܒܗ̈ܢ ܩܬܢ. ܐܢܐ ܒܚܫܒܢ 28 ܒܝܪܚܐ، ܣܥܬ 5 ܒܬܪ ܟܘܬܪܐ، ܚܕ 50 ܓܢܝܗܝ، 100 ܓܢܝܗܝ ܐܡܨܚ ܗܘܚ ܬܡܐ، ܩܕ support ܥܒܕܚ ܠܗܘܢ ܝܠ̈ܐ ܕܓܝܠܢ، ܒܢܬ̈ܐ ܕܓܝܠܢ، ܪܒܐ ܫܦܝܪܬܐ ܒܬ ܗܘܝܐ. ܘܒܚܙܝܬܘܢ ܩܕ ܕܥܬܝܕ ܟܡܐ ܒܘܫ ܨܦܝܝ ܒܬ ܗܘܝܐ. ܣܒܒ ܢܝܫܐ ܕܐܢܝ ܬܪܝ ܓܘܢܩ̈ܐ ܕܚܙܝܐ ܠܘܟܘܢ ܠܐܟܐ، ܐܚܟܝ ܚܕ ܡܢܕܝ ܝܠܗ. ܓܘܢܩ̈ܢ ܚܡܬܢ ܓܡܥܝ ܠܗ ܠܘܝܕܠܐ. ܗܪ ܗܘ ܓܘܪ ܕܚܙܐ ܠܘܟܘܢ، ܐܝ ܒܣܝܡܐ ܓܢ sponsor ܕܩܕ ܐܝܬ ܗܘܐ ܠܗܘܢ، ܐܢܝ business ܩܕ sponsor ܥܒܝܕ ܠܗܘܢ ܩܬܗ، ܕܡܓܕ ܚܕ ܟܒܠܐ، ܚܕ ܫܘܠܐ ܪܒܐ ܨܦܝܝ ܥܒܝܕܐ ܝܢܐ، ܐܠܗܐ ܝܗܒܠ ܒܘܪܟܬܐ ܩܐ business، ܣܒܒ ܙܘܙܐ anyway ܠܙܡ ܝܠܗ ܩܕ ܥܠ ܚܕ ܕܘܟܬܐ ܒܥܝܚ ܡܛܚ. ܐܝܢܐ ܢܝܫܐ ܕܐܢܝ ܬܪܝ ܓܘܢܩ̈ܐ ܠܐ ܝܠܗ ܙܘܙܐ. ܐܢܝ ܠܐ ܝܢܐ ܦܠܝܚܐ ܙܘܙܐ. ܐܢܐ ܐܚܟܝ ܒܐܬܝܐ ܝܢܐ ܩܕ ܐܢܝ ܓܘܢܩ̈ܐ ܡܝܬܝ ܠܗ. ܐܝܬܠܝ ܗܝܒܝ ܩܕ support ܥܒܕܝܬܘܢ ܠܗ، ܐܝܬܠܝ ܗܝܒܝ ܩܕ ܐܬܝܬܘܢ، ܐܝܬܠܝ ܗܝܒܝ ܩܕ ܡܢ ܐܕܝܘܡ ܠܒܬܪ ܢܗܪܐ ܬܘܝܐ ܡܬܚ ܠܗ ܡܪܙܐ، ܐܝܕܐ ܓܘ ܐܝܕܐ ܕܥܘܝܕܠܐ، ܐܡܨܚ ܩܐ ܕܐܗܐ ܐܘܡܬܐ ܚܕ ܫܘܠܐ ܫܦܝܪܐ ܥܒܕܚ. ܐܝܬܠܝ ܗܝܒܝ ܩܕ ܡܢ ܚܘܪܙܐ ܕܐܗܐ ܫܒܬܢ ܗܘܝܬܘܢ ܡܘܚܒ̈ܐ، ܒܓܪܒܚ ܟܠ ܫܒܬܐ ܚܕ ܡܢܕܝ ܚܕܬܐ ܩܐ ܕܝܘܟܘܢ ܡܝܬܚ، ܚܕ ܡܢܕܝ، ܚܕ ܝܘܬܪܢܐ ܩܐ ܡܠܬܢ ܡܝܬܚ، ܘܢܝܫܢ ܝܠܗ ܐܚܟܝ ܐܘܡܬܐ ܐܬܘܪܝܬܐ. ܚܝܐ ܐܘܡܬܐ ܐܬܘܪܝܬܐ، ܒܚܙܚ ܠܘܟܘܢ ܫܒܬܐ ܕܒܐܬܝܐ ܝܠܗ. ܓܢܝ ܓܫܩܐ ܠܝ ܒܢܘܪܐ، ܚܘܪܝ ܡܫܢ̈ܐ ܕܙܥܘܪܘܬܐ، ܟܡܐ ܚܕܢ ܗܘܐ ܒܚܙܝܬܗ، ܗܘ ܓܒܪܐ ܕܝܗ ܒܓܝܠܘܬܐ. ܩܘܘܠ ܟܠܗ ܕܚܝܝ، ܝܘܡܢ̈ܝ ܒܗܘܝ ܒܬܪܐ، ܟܘܣܝ ܦܐܫ ܚܫܟܢܐ، ܠܐ ܚܕܪ ܠܬܠܓܐ ܚܘܪܐ. ܝܐ ܢܘܪܐ ܥܠ ܕܝܢܐ، ܠܓܠܘܓܐ ܒܝܬ ܨܘܢܐ، ܒܫܢ̈ܐ ܚܬܘܟ ܡܗܘܡܢܐ، ܡܝܩܪܢ ܗܘܐ ܠܘܟ ܟܠ ܥܕܢܐ، ܠܐ ܫܒܩܢ ܗܘܐ ܠܘܟ ܢܘܫܘܟ، ܠܐ ܗܘܝܬ ܒܚܘܠܨܢܐ. ܩܡܘ ܥܠ ܫܪܝܪܘܬܝ ܕܪܚܝܢ ܣܛܢܐ. ܐܢܐ ܠܐ ܝܘܢ ܫܘܚܠܦܐ، ܗܡܫܐ ܒܥܝܢ ܩܬܘܟ، ܐܝܢܐ ܐܢܬ ܗܘܐ ܠܘܟ ܣܪܝܐ، ܐܬܐ ܠܘܟ ܥܠܝ ܦܬܘܟ. ܟܠܝ ܨܘܪܐ ܕܒܝܠܢ، ܟܠܝ ܫܟܠܝ ܫܦܝܪܐ، ܦܬܝ ܠܐ ܗܘܐ ܩܘܪܡܟܬܐ، ܚܫܐ ܓܘ ܝܠܡܝ ܚܦܝܪܐ. ܐܘܪܚܐ ܨܘܚ ܟܠܝܠܐ ܚܬܘܪܐ، ܐܘܪܚܘܟ ܗܘܐ ܠܝ ܢܛܘܪܐ، ܚܕ ܒܚܕ ܓܗܐ ܚܨܝ ܘܙܝܠܘܟ، ܦܠܝ ܠܨܕܪܝ ܝܩܘܪܐ. ܕܪܝ ܠܝ ܩܠܐ ܦܪܦܘܠܐ، ܠܐ ܙܝܕ ܫܒܩܬ ܠܝ ܒܢܘܪܐ، ܕܠܐ ܕܝܘܟ ܠܝܬ ܠܝ ܚܝ̈ܐ، ܐܝܟ ܟܡܐ ܝܘܬ ܙܠܡ ܟܘܪܐ. ܝܐ ܢܘܪܐ ܥܠ ܕܝܢܐ، ܠܓܠܘܓܐ ܒܝܬ ܨܘܢܐ، ܒܫܢ̈ܐ ܩܬܘܟ ܡܗܘܡܢܐ، ܡܝܩܪܢ ܗܘܐ ܠܘܟ ܟܠ ܥܕܢܐ، ܠܐ ܫܒܩܢ ܗܘܐ ܠܘܟ ܢܘܫܘܟ، ܠܐ ܗܘܝܬ ܒܚܘܠܨܢܐ. ܩܡܘ ܥܠ ܫܪܝܪܘܬܝ ܕܪܚܝܢ ܣܛܢܐ. ܒܣ ܐܕܝܐ ܐܬܐ ܠܗ ܥܕܢܐ، ܐܢܐ ܐܬܢ ܕܦܪܫܚ، ܠܐ ܝܠܗ ܠܙܡ ܩܐ ܬܪܘܢ، ܩܐ ܕܗܘ ܒܪܘܬܐ ܓܪܫܚ. ܒܣ ܐܕܝܐ ܐܬܐ ܠܗ ܥܕܢܐ، ܐܢܐ ܐܬܢ ܕܦܪܫܚ، ܠܐ ܝܠܗ ܠܙܡ ܩܐ ܬܪܘܢ، ܩܐ ܕܗܘ ܒܪܘܬܐ ܓܪܫܚ. ܣܒܒ ܐܢ ܠܐ ܫܚܠܦܬ، ܡܫܟܚܝ ܕܟܝܢܐ ܕܡܚܒܝ ܠܘܟ، ܚܕ ܝܘܡܐ ܩܬܘܟ ܫܡܛܝ، ܕܐܟܝ ܕܐܢܬ ܩܬܝ ܥܒܕܝ ܠܘܟ. ܣܒܒ ܐܢ ܠܐ ܫܚܠܦܬ، ܡܫܟܚܝ ܕܟܝܢܐ ܕܡܚܒܝ ܠܘܟ، ܚܕ ܝܘܡܐ ܩܬܘܟ ܫܡܛܝ، ܕܐܟܝ ܕܐܢܬ ܩܬܝ ܥܒܕܝ ܠܘܟ. ܝܐ ܢܘܪܐ ܥܠ ܕܝܢܐ، ܠܓܠܘܓܐ ܒܝܬ ܨܘܢܐ، ܒܫܢ̈ܐ ܩܬܘܟ ܡܗܘܡܢܐ، ܡܝܩܪܢ ܗܘܐ ܠܘܟ ܟܠ ܥܕܢܐ، ܠܐ ܫܒܩܢ ܗܘܐ ܠܘܟ ܢܘܫܘܟ، ܠܐ ܗܘܝܬ ܒܚܘܠܨܢܐ. ܩܡܘ ܥܠ ܫܪܝܪܘܬܝ ܕܪܘܚܐ ܝܢ ܣܛܢܐ. ܝܐ ܢܘܪܐ ܥܠ ܕܝܢܐ، ܠܓܠܘܓܐ ܘܕܨܘܢܐ، ܒܫܢ̈ܐ ܩܬܘܟ ܡܗܘܡܢܐ، ܡܝܩܪܢ ܗܘܐ ܠܘܟ ܟܠ ܥܕܢܐ. ܠܐ ܫܒܩܝܢ ܗܘܐ ܠܘܟ ܢܘܫܘܟ، ܠܐ ܥܒܕ ܐܝܩܘܟ ܐܘܠܨܢܐ، ܩܡܘ ܥܠ ܫܪܝܪܘܬܝ، ܕܪܘܚܐ ܝܢ ܣܛܢܐ. ܐܚܝܢ ܗܘܝܐ ܗܘܐ ܬܪܝ ܓܗ̈ܐ ܠܕܐܗܐ ܕܘܢܝܐ ܐܬܝܢ ܗܘܐ، ܐܬܝܢ ܗܘܐ ܬܘܐ ܕܫܘܦܝ، ܐܢܐ ܩܬܘܟ ܫܒܩܝܢ ܗܘܐ. ܬܟܠܐ ܕܗܘܝܐ ܗܘܐ ܬܪܝ ܓܗ̈ܐ ܠܕܐܗܐ ܕܘܢܝܐ ܐܬܝܢ ܗܘܐ، ܐܬܝܢ ܗܘܐ ܬܘܐ ܕܫܘܦܝ، ܐܢܐ ܩܬܘܟ ܫܒܩܝܢ ܗܘܐ. ܒܓܗ̈ܐ ܒܕ ܝܕܥܬ ܗܘܐ ܡܥܢܝܐ ܕܡܪܝܪܘܬܐ، ܕܐܟܝ ܦܪܫܬܐ ܟܐ ܩܛܠܐ ܟܪܫܡܐ ܩܐ ܚܝ̈ܐ ܡܘܬܐ. ܒܓܗ̈ܐ ܒܕ ܝܕܥܬ ܗܘܐ ܡܥܢܝܐ ܕܡܪܝܪܘܬܐ، ܕܐܟܝ ܦܪܫܬܐ ܟܐ ܩܛܠܐ ܟܪܫܡܐ ܩܐ ܚܝ̈ܐ ܡܘܬܐ. ܟܡܐ ܫܢ̈ܐ ܥܒܪܘܢ ܥܠܢ، ܢܘܪܝ ܠܐ ܚܙܝܬܐ ܦܬܝ، ܚܕ ܚܒܪܐ ܡܢܗ ܐܬܐ ܠܗ، ܒܥܝ ܚܙܝ ܗܘܐ ܩܬܝ. ܟܕ ܚܫܠܝ ܕܣܚܒܪܢ، ܟܘܝܐ ܕܡܢܕܪܫ ܠܟܣܠܝ ܐܬܐ، ܐܝܟ ܡܐ ܒܫܡ ܠܝ ܒܚܙܝܬܘ، ܚܕܝܪܐ ܠܐܠܦ̈ܐ ܩܛܥܬܐ. ܢܘܪܐ ܥܠ ܕܝܢܐ، ܕܟܘܪ ܠܕܘܪܢ ܣܘܕܢܐ، ܒܫܢ̈ܐ ܩܬܘܟ ܡܗܘܡܢܐ، ܡܝܩܪܢ ܗܘܐ ܠܘܟ ܟܠ ܥܕܢܐ. ܒܫܒܩܬܘܟ ܩܬܝ ܒܢܘܫܝ، ܦܝܠܘܟ ܐܝܩܘܟ ܐܘܠܨܢܐ، ܐܗܐ ܝܠܗ ܦܠܛܐ ܕܟܠ ܚܕ، ܗܘܐ ܚܕ ܝܢ ܣܛܢܐ. ܝܐ ܢܘܪܐ ܥܠ ܕܝܢܐ، ܕܟܘܪ ܠܕܘܪܢ ܣܘܕܢܐ، ܒܫܢ̈ܐ ܩܬܘܟ ܡܗܘܡܢܐ، ܡܝܩܪܢ ܗܘܐ ܠܘܟ ܟܠ ܥܕܢܐ. ܒܫܒܩܬܘܟ ܩܬܝ ܒܢܘܫܝ،